ܠܢ ܡܪܕܠܐ ܘܬܘܒܠ ܠܢ ܫܬܚ ܕܠܐ ܦܘܠܓܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܐܠܗܐ ܪܫ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ ܒܟܠ ܥܕܢܐ ܠܥܠܡܝܢ. ܐܡܝܢ. ܚܝܠܢ ܡܪܢ ܘܐܠܗܢ ܠܡܚܝܠܘܬܢ ܩܕ ܫܡܫܚ ܠܪ̈ܙܐ ܩܕܝܫ̈ܐ ܕܦܝܫܠܗܘܢ ܝܗܒܐ ܠܚܘܕܬܐ ܘܠܦܘܪܩܢܐ ܕܟܝܢܢ ܚܠܫܐ، ܒܪ̈ܚܡܐ ܕܒܪܘܢܘܟ ܡܘܚܒܐ ܡܪܐ ܕܟܠ ܠܥܠܡܝܢ. ܐܡܝܢ. ܟܐ ܫܪܝܢ ܒܙܗܝܪܘܬܐ ܒܠܒܘ̈ܬܐ، ܟܐ ܫܪܝܢ ܒܙܗܝܪܘܬܐ ܒܠܒܘ̈ܬܐ، ܥܐܕܬܐ ܕܚܘܫܒܐ ܟܐ ܡܫܟܚܢ ܡܟܝܟܐ، ܟܐ ܣܢܝܢ ܦܘܡܐ ܕܦܠܡܐ ܚܣܕܓܢܐ، ܫܘܒܗܪܐ ܘܪܡܘܬܐ ܘܐܘܪ̈ܚܬܐ ܒܝܫ̈ܐ. ܟܐ ܡܚܒܢ ܦܬܚܢ ܐܘܪܚܐ ܠܡܚܒܢܝ، ܟܐ ܡܚܒܢ ܦܬܚܢ ܐܘܪܚܐ ܠܡܚܒܢܝ، ܩܕܡܝܐ ܠܓܒܝ ܒܣܘܪܗܒܐ ܟܐ ܚܙܐ ܠܝ، ܥܘܬܪܐ ܘܐܝܩܪܐ ܘܨܦܝܘܬܐ ܕܝܠܝܬܝ، ܥܬܝܪܘܬܐ ܘܙܕܝܩܘܬܐ ܩܢܝܢܝ. ܩܡ ܒܪܐ ܠܝ ܪܫ ܒܪܝܬܗ ܒܪܘܝܐ، ܩܡ ܒܪܐ ܠܝ ܪܫ ܒܪܝܬܗ ܒܪܘܝܐ، ܩܡ ܡܚܫܚ ܠܝ ܡܢ ܩܕܡ ܟܠ ܚܕܐ ܐܝܬܘܬܐ، ܕܗܘܝܢ ܡܒܘܥܐ ܕܣܘܕܐ ܒܠܡܘܬܐ، ܥܠܬܐ ܕܫܠܡܐ ܘܫܝܢܐ ܒܝܠ ܐܚܘܢܘ̈ܬܐ. ܟܕ ܫܦܓܢ ܠܢ ܡܪܢ ܘܐܠܗܢ ܘܪܝܚܢ ܢܝܚ ܕܒܣܝܡܘܬܐ ܕܚܘܒܘܟ، ܒܗܪܢ ܓܢܬܢ ܒܝܕܥܬܐ ܕܫܪܪܘܟ. ܗܘܚ ܚܫܝܚ̈ܐ ܠܩܒܘܠܐ ܠܓܠܝܢܐ ܕܒܪܘܢܘܟ ܡܘܚܒܐ ܕܡܢ ܫܡܝܐ، ܬܡܐ ܡܘܕܘ ܫܒܚܚ ܠܘܟ ܕܠܐ ܫܠܝܬܐ ܒܝܬܘܟ ܣܘܩܠܬܐ ܡܠܝܬܐ ܟܠ ܕܪܢܐ ܟܠ ܛܒܐ، ܕܐܢܬ ܝܘܬ ܡܪܐ ܘܒܪܘܝܐ ܕܟܠ ܥܠܡܝܢ. ܐܠܗ ܘܡܪܐ ܕܟܠܗ ܡܘܕܝܢܢ، ܠܟ ܝܫܘܥ ܡܫܝܚܐ ܫܒܚܝܢܢ، ܕܐܢܬ ܗܘ ܡܢܚܡܢܢ ܦܓܪܝܢ، ܘܐܢܬ ܗܘ ܦܪܘܩܐ ܕܢܦܫܬܢ. ܨܦܝܝ ܠܢ ܠܡܘܕܘܝܐ ܠܡܪܝܐ ܘܠܙܡܪܐ ܠܫܡܘܟ ܡܪܝܡܢ. ܐܠܗ ܘܡܪܐ ܕܟܠܗ ܡܘܕܝܢܢ، ܠܟ ܝܫܘܥ ܡܫܝܚܐ ܫܒܚܝܢܢ، ܕܐܢܬ ܗܘ ܡܢܚܡܢܢ ܦܓܪܝܢ، ܘܐܢܬ ܗܘ ܦܪܘܩܐ ܕܢܦܫܬܢ. ܫܘܒܚܐ ܠܒܒܐ ܘܠܒܪܘܢܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܠܥܠܡ، ܐܡܝܢ ܘܐܡܝܢ. ܐܠܗ ܘܡܪܐ ܕܟܠܗ ܡܘܕܝܢܢ، ܠܟ ܝܫܘܥ ܡܫܝܚܐ ܫܒܚܝܢܢ، ܕܐܢܬ ܗܘ ܡܢܚܡܢܢ ܦܓܪܝܢ، ܘܐܢܬ ܗܘ ܦܪܘܩܐ ܕܢܦܫܬܢ. ܣܠܚ ܫܠܡܐ ܥܡܢ. ܐܢܬ ܝܘܬ ܡܪܢ ܫܪܝܪܐܝܬ ܡܢܚܡܢܐ ܕܦܓܪܢ، ܘܐܢܬ ܝܘܬ ܦܪܘܩܐ ܛܒܐ ܕܓܢܬܢ ܘܢܛܪܢܐ ܐܡܝܢܐ ܕܚܝܢ. ܠܟ ܡܪܝ ܚܝܒܐ ܝܘܚ. ܚܝܒܐ ܝܘܚ. ܡܘܕܚ ܘܣܓܕܚ ܘܫܒܚܚ ܠܘܟ ܒܟܠ ܥܕܢܐ ܡܪܐ ܕܟܠ ܥܠܡܝܢ. ܐܡܝܢ. ܡܪܡܘܢ ܩܠܘܟܘܢ ܫܒܚܘܢ ܟܠܗ ܥܡܐ ܠܐܠܗܐ ܚܝܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܒܕܪܟܝܡ ܥܠܢ. ܫܘܒܚܐ ܠܒܒܐ ܘܠܒܪܘܢܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܒܕܪܟܝܡ ܥܠܢ. ܡܢ ܥܠܡ ܠܥܠܡ، ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܒܕܪܟܝܡ ܥܠܢ. ܣܠܚ ܫܠܡܐ ܥܡܢ. ܩܕܝܫܐ ܘܫܒܝܚܐ ܘܚܝܠܬܢܐ ܘܠܐ ܡܝܘܬܐ ܕܟܐܡܪܬ ܩܕܝܫܐ ܒܓܗܐ ܟܐ ܒܣܡܐ ܠܗ ܨܒܝܢܘܟ. ܦܪܦܘܠܐ ܝܘܚ ܕܘܪ ܡܪܢ ܘܫܒܘܩ ܠܢ ܘܪܚܡ ܥܠܢ ܐܝܟ ܕܐܝܬ ܠܘܟ ܥܐܕܬ ܒܟܠ ܥܕܢܐ ܡܪܐ ܕܟܠ، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ. ܒܗܪܢ ܡܪܢ ܘܐܠܗܢ ܙܘܕ ܚܘܫܒܢ ܩܕ ܡܨܝܬܚ ܘܦܪܡܚ ܠܫܡܥܬܐ ܒܣܝܡܬܐ ܕܦܘܩܕܢܘܟ ܡܚܝܢܐ ܘܐܠܗܝܐ. ܗܒܠܢ ܒܛܝܒܘܬܘܟ ܘܒܪ̈ܚܡܘܟ ܩܕ ܦܚ ܡܢܗ ܝܘܬܪܢܐ، ܚܘܒܐ ܘܣܒܪܐ ܘܦܘܪܩܢܐ ܕܚܫܚ ܠܓܢܐ ܘܠܦܓܪܐ. ܙܡܪܚ ܠܘܟ ܫܘܒܚܐ ܐܡܝܢܐ ܕܠܐ ܫܪܝܬܐ ܒܟܠ ܥܕܢܐ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܓܪܬܐ ܕܦܘܠܘܣ ܫܠܝܚܐ ܕܠܘܬ ܬܣܠܘܢܝܩܝ̈ܐ، ܐܚܘܢܘ̈ܬܝ، ܒܪܟ ܡܪܝ. ܡܫܝܚܐ ܡܠܟ ܠܘܟ ܒܝܘܠܦܢܘܟ ܩܕܝܫܐ، ܥܒܕ ܠܘܟ ܛܘܦܣܐ ܫܦܝܪܐ ܠܟܠܢ ܕܫܡܥܝ ܐܠܘܟ. ܐܝܬܐ ܐܕܝܐ ܐܚܘܢܘ̈ܬܝ، ܟܠܝܡܘܢ ܘܚܡܘܠܘܢ ܒܣܦܝܢܘ̈ܬܐ ܕܝܠܦ ܠܘܟܘܢ، ܐܢ ܒܝܕ ܗܡܙܡܢ ܘܐܢ ܒܝܕ ܐܓܪܬܐ ܕܝܢ. ܐܝܢܐ ܡܪܢ ܝܫܘܥ ܡܫܝܚܐ ܒܓܢܗ ܘܐܠܗܐ ܒܒܢ، ܗܘ ܕܡܘܚܒ ܠܗ ܐܠܢ ܘܝܗܒܝ ܠܗ ܐܠܢ ܝܗܒܠܬܐ ܕܠܒܐ ܥܠܡܝܢܝܬܐ ܘܣܒܪܐ ܛܒܐ ܒܛܝܒܘܬܗ، ܝܗܒܠ ܠܒܐ ܠܠܒܘ̈ܬܘܟܘܢ ܘܡܩܘܝ ܠܗܘܢ ܒܟܠ ܗܡܙܡܢ ܘܒܟܠ ܦܘܠܚܢܐ ܛܒܐ. ܡܕܝܐ ܐܚܘܢܘ̈ܬܢ، ܨܠܝܡܘܢ ܡܢ ܓܒܐ ܕܝܢ، ܕܗܡܙܡܢ ܕܡܪܢ ܗܘܝܐ ܒܪܚܛܐ ܘܦܝܫܐ ܚܩܪܬܐ ܐܝܟ ܕܐܦ ܠܓܒܘܟܘܢ، ܘܕܦܝܫܚ ܦܘܨܝܐ ܡܢ ܒܢܝ̈ܢܫܐ ܦܠܝܡ̈ܐ ܘܒܝܫ̈ܐ. ܒܗܝ ܕܗܝܡܢܘܬܐ ܠܐ ܝܠܗ ܕܟܠ ܐܢܫܐ، ܐܝܢܐ ܡܗܝܡܢܐ ܝܠܗ ܡܪܝܐ، ܗܘ ܒܬ ܡܩܘܝ ܠܘܟܘܢ ܘܢܛܪ ܠܘܟܘܢ ܡܢ ܒܝܫܐ. ܐܝܢܐ ܐܡܝܢ̈ܐ ܝܘܚ ܡܢܘܟܘܢ ܓܒܐ ܒܡܪܢ، ܕܡܢܕܝ ܕܦܩܘܕܐ ܝܘܚ ܐܠܘܟܘܢ ܟܐ ܥܒܕܝܬܘܢ، ܐܘܦ ܒܬ ܥܒܕܝܬܘܢ. ܘܡܪܢ ܬܓܒܪ ܠܒܘ̈ܬܘܟܘܢ ܠܚܘܒܐ ܕܐܠܗܐ ܘܠܚܡܠܬܐ ܕܡܫܝܚܐ. ܐܝܢܐ ܦܩܘܕܐ ܝܘܚ ܐܠܘܟܘܢ، ܐܚܘܢܘ̈ܬܝ، ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܕܗܘܝܬܘܢ ܦܪ̈ܝܩܐ ܡܢ ܟܠ ܐܚܘܢܐ ܗܘ ܕܠܐ ܪܙܐ ܚܕܪ، ܘܠܐ ܐܝܟ ܣܦܝܢܘܬܐ ܕܩܘܒܠ ܠܗ ܡܢܢ، ܗܝ ܕܐܚܬܘܢ ܒܝܕܥܝܐ ܝܬܘܢ ܕܐܟܝ ܗܘܐ ܠܗ ܝܠܗ ܠܦܝܫܐ ܛܘܡܝܐ ܒܝܢ، ܕܠܐ ܚܕܪܢ ܠܐ ܪܙܐ ܓܘܘܟܘܢ. ܐܦ ܠܚܡܐ ܡܓܢ ܠܐ ܐܟܠܢ ܡܢ ܐܢܫܐ، ܐܠܐ ܒܥܠܡܐ ܘܒܫܪܫܝܬܐ، ܒܠܝܠܐ ܘܒܝܡܡܐ ܦܠܚ ܠܢ، ܕܥܠ ܐܢܫܐ ܡܢܘܟܘܢ ܠܐ ܥܒܕܚ ܗܘܐ ܝܘܩܪܐ. ܠܐ ܒܗܝ ܕܠܝܬ ܠܢ ܫܘܠܛܢܐ، ܐܠܐ ܕܒܓܢܢ ܝܗܒܚ ܠܘܟܘܢ ܛܘܦܣܐ، ܕܒܝܢ ܦܝܫܝܬܘܢ ܕܘܡܝܐ. ܒܗܝ ܕܟܕ ܠܓܒܘܟܘܢ ܝܘܚ ܗܘܐ، ܐܗܐ ܦܘܩܕ ܠܢ ܐܠܘܟܘܢ، ܕܐܢ ܐܢܫܐ ܠܐ ܒܣܡܐ ܠܗ ܕܦܠܚ، ܐܦ ܠܐ ܐܟܠ. ܒܗܝ ܕܒܫܡܥܐ ܝܘܚ ܕܐܝܬ ܓܘܘܟܘܢ ܐܢܫ̈ܐ ܕܒܚܕܪܐ ܝܢܐ ܕܠܐ ܪܙܐ، ܘܗܪ ܠܐ ܝܢܐ ܒܦܠܚܐ، ܐܠܐ ܚܒܛܢܐ ܝܢܐ ܒܫܘܠܢ̈ܐ ܒܛܝܠ̈ܐ. ܐܝܢܐ ܗܪ ܠܐܢܝ ܦܩܘܕܐ ܝܘܚ ܘܦܪܦܘܠܐ ܝܘܚ ܒܝܗ ܒܡܪܢ ܝܫܘܥ ܡܫܝܚܐ، ܒܡܢܝܚܘܬܐ ܗܘܝ ܒܦܠܚܐ ܘܒܐܟܠܐ ܠܚܡܐ ܕܓܢܝܗܝ. ܐܝܢܐ ܐܚܬܘܢ ܐܚܘܢܘ̈ܬܝ، ܠܐ ܣܓܕܝܬܘܢ ܡܢ ܠܥܒܕܐ ܡܢܕܝ ܕܝܠܗ ܛܒܐ. ܘܐܢ ܐܢܫܐ ܠܐ ܡܣܬ ܠܗܡܙܡܢܢ، ܐܢܝ ܕܓܘ ܐܓܪܬܐ، ܚܝܡܘܢ ܠܗ ܐܬܐ، ܘܠܐ ܚܒܛܝܬܘܢ ܥܡܗ ܕܢܟܦ، ܐܝܢܐ ܠܐ ܕܒܩܝܬܘܢ ܠܗ ܐܝܟ ܕܒܠܕܒܒܐ، ܐܠܐ ܗܘܝܬܘܢ ܒܝܗܒܐ ܡܠܟܐ ܐܝܟ ܕܠܐܚܘܢܐ. ܘܡܪܐ ܕܫܠܡܐ ܒܓܢܗ ܝܗܒܠ ܠܘܟܘܢ ܫܠܡܐ ܟܠ ܙܒܢܐ، ܟܠ ܙܢܐ. ܡܪܢ ܥܡ ܟܠܘܟܘܢ. ܫܠܡܐ ܒܐܝܕܐ ܕܝܝ ܦܘܠܘܣ ܕܝܠܗ ܐܬܐ ܕܟܠ ܐܓܪܬܝ، ܗܕܟܐ ܒܟܬܒܐ ܝܘܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ. ܐܡܝܢ. ܫܘܒܚܐ ܠܡܪܝ ܦܘܠܘܣ. ܫܠܡܘܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܕܡܬܝ. ܫܘܒܚܐ ܠܡܫܝܚܐ ܡܪܢ، ܐܡܝܢ ܫܠܡܘܢ. ܘܗܐ ܐܬܐ ܠܗ ܚܕ ܘܐܡܝܪܗ ܐܠܗ: ܡܠܦܢܐ ܛܒܐ، ܡܘܕܝ ܡܢܕܝ ܛܒܐ ܥܒܕܢ ܩܕ ܗܘܐ ܠܝ ܚܝ̈ܐ ܕܠܥܠܡ؟ ܐܝܢܐ ܗܘ ܐܡܝܪܗ ܐܠܗ: ܩܡܘܕܝ ܒܩܪܝܐ ܝܘܬ ܛܒܐ؟ ܠܝܬ ܛܒܐ ܐܠܐ ܚܕ ܐܠܗܐ. ܐܝܢܐ ܐܢ ܒܥܝܬ ܥܒܪܬ ܠܚܝ̈ܐ، ܢܛܘܪ ܦܘܩܕܢ̈ܝ. ܐܡܪ ܐܠܗ: ܐܝܢܝ ܡܢܝܗܝ؟ ܝܫܘܥ ܐܡܝܪܗ ܩܬܗ: ܠܐ ܩܛܠܬ، ܠܐ ܥܒܕܬ ܙܢܝܘܬܐ، ܠܐ ܓܢܒܬ، ܠܐ ܝܗܒܬ ܣܗܕܘܬܐ ܕܕܘܓܠܐ. ܥܒܘܕ ܐܝܩܪܐ ܠܒܒܘܟ ܘܠܝܡܘܟ. ܡܚܒ ܠܫܒܒܘܟ ܐܝܟ ܓܢܘܟ. ܐܡܪ ܐܠܗ ܗܘ ܥܠܝܡܐ: ܐܢܝ ܟܠ ܢܛܝܪܐ ܝܘܢ ܡܢ ܛܠܝܘܬܝ، ܡܘܕܝ ܐܚܪܢܐ ܠܐ ܝܠܗ ܡܠܝܐ؟ ܐܡܝܪܗ ܐܠܗ ܝܫܘܥ: ܐܢ ܒܥܝܬ ܗܘܝܬ ܓܡܝܪܐ، ܣܝ ܙܒܢ ܩܢܝܢܘܟ ܘܗܒܠ ܠܡܣܟܢ̈ܐ، ܒܬ ܗܘܝ ܠܘܟ ܣܝܡܬܐ ܒܫܡܝܐ، ܘܬܐ ܒܬܪܝ. ܫܡܥ ܠܗ ܗܘ ܥܠܝܡܐ ܐܗܐ ܗܡܙܡܢ ܘܙܝܠ ܠܗ ܟܕ ܦܫܝܡܐ، ܒܗܝ ܕܐܝܬ ܗܘܐ ܠܗ ܩܢܝܢܐ ܪܒܐ. ܘܐܡܝܪܗ ܝܫܘܥ ܠܬܠܡܝ̈ܕܗ: ܕܘܙܘܬܐ ܒܐܡܪܐ ܝܘܢ ܠܘܟܘܢ، ܩܕ ܪܒܐ ܥܣܩܐ ܝܠܗ ܠܚܕ ܥܬܝܪܐ ܕܥܒܪ ܠܡܠܟܘܬܐ ܕܫܡܝܐ. ܘܫܘܒܚܐ ܠܐܠܗܐ ܐܡܝܢܐܝܬ. ܫܘܒܚܐ ܠܡܫܝܚܐ ܡܪܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܫܠܡܐ ܠܘܟܘܢ، ܫܠܡܐ ܠܟܠ ܐܢܝ ܕܝܢܐ ܒܫܡܥܝܢ ܡܢ ܐܘܪܚܐ ܪܚܩܐ، ܦܪܝܫܐܝܬ ܡܢ ܐܬܪ̈ܘܬܐ ܦܪ̈ܝܫܐ، ܡܢ ܡܕܢܚܐ ܘܡܢ ܟܠ ܐܬܪ̈ܘܬܐ ܦܪ̈ܝܫܐ. ܕܐܟܝ ܡܢ ܫܘܪܝܐ ܕܐܗܐ ܦܠܫܐ ܒܝܠ ܪܘܣܝܐ ܘܐܘܟܪܝܢܐ ܗܡܙܡܚ ܩܕ ܨܠܚ ܒܘܬ ܫܠܡܐ، ܗܕܟܐ ܐܚܢܢ ܝܘܚ ܨܠܘܝܐ ܒܘܬ ܫܠܡܐ، ܠܐ ܐܝܟ ܚܕ ܡܢܕܝ ܩܕ ܠܐ ܝܠܗ ܡܝܬ ܗܘܝܢܐ، ܐܝܟ ܚܕ ܡܢܕܝ ܩܕ ܦܪܫܚ ܠܗ ܓܢܢ، ܥܒܕܚ ܠܗ ܒܘܫ ܙܘܕܐ ܐܢܫ̈ܐ ܩܕ ܬܚܡܢܬܐ ܕܝܗ، ܚܘܫܒܐ ܕܝܗ ܝܢܐ ܒܐܙܠܐ ܩܐ ܒܪܝܬܐ ܕܫܠܡܐ ܓܘܢܝܐ ܓܘ ܓܢܢ، ܩܕ ܚܪܬܐ ܡܢܢ ܠܐ ܦܠܛܝ ܒܢܘܢ̈ܐ ܒܢܬ̈ܐ ܩܕ ܡܨܝ ܗܕܟܐ aggressive ܚܕ ܩܐ ܕܗܘ ܐܚܪܢܐ ܡܡܪܥܝ. ܣܒܒ ܐܢ ܐܢܐ ܐܢܫܐ ܕܫܠܡܐ ܝܘܢ، ܐܚܬܘܢ ܐܢܫ̈ܐ ܕܫܠܡܐ ܝܬܘܢ، ܟܠܢ ܐܢܫ̈ܐ ܕܫܠܡܐ ܝܘܚ، ܠܐ ܗܘܝܐ ܩܕ ܓܘ ܚܕ ܐܬܪܐ ܚܕ ܐܢܫܐ، ܚܕ ܦܪܨܘܦܐ ܡܪܚܫ ܠܢ، ܠܒܠ ܠܢ ܘܥܒܕ ܡܢܢ ܗܘ ܡܢܕܝ ܕܒܥܝܐ ܝܠܗ. ܣܒܒ ܐܚܢܢ ܐܢܫ̈ܐ ܕܫܠܡܐ ܝܘܚ. ܐܝܢܐ ܐܢ ܓܘ ܕܝܝ، ܓܘ ܕܝܘܟܘܢ ܐܝܬܢ ܚܕ base، ܐܝܬܢ ܚܕ، ܕܐܟܝ ܬܢܝ، ܐܪܥܐ ܗܕܝܪܬܐ ܩܕ ܒܪܙܪܥܬ ܟܪܒܐ، ܒܪܙܪܥܬ ܩܛܠܐ، ܒܪܙܪܥܬ ܕܫܡܢܝܘܬܐ، ܙܪܥ ܓܘܗ، ܚܕ ܒܬ ܡܫܟܚ ܩܕ ܐܗܐ ܡܢܕܝ ܒܬ ܥܒܕ ܠܗ، ܘܐܢܐ ܕܐܟܝ ܥܪܒܐ ܒܬ ܐܙܠܢ ܒܬܪܗ ܘܒܬ ܗܘܐ ܓܘܢܚܐ ܣܒܢܐ ܓܘ ܕܘܢܝܐ. ܩܐ ܒܘܬ ܕܐܗܐ ܨܠܘܬܐ ܩܐ ܫܠܡܐ ܝܠܗ автовоспитание، ܝܠܗ воспитать ܕܓܢܐ، ܝܠܗ ܡܪܕܢܬܐ ܕܓܢܐ ܩܐ ܐܘܪ̈ܚܬܐ ܕܕܘܙܘܬܐ ܘܚܘܒܐ ܘܐܝܩܪܐ. ܐܘܢܓܠܝܘܢ ܕܐܕܝܘܡ ܝܠܗ ܪܒܐ ܫܦܝܪܐ ܘܪܒܐ ܡܠܝܐ، ܐܝܟ ܟܠ ܥܕܢܐ ܩܕ ܝܠܗ، ܠܐ ܝܠܗ ܚܕ ܡܢܕܝ ܩܕ ܐܕܝܘܡ ܝܠܗ، ܩܘܕܡܐ ܠܐ ܝܠܗ. ܐܗܐ ܐܘܢܓܠܝܘܢ ܝܠܗ ܪܒܐ، горизонт ܕܝܗ ܝܢܐ ܪܒܐ ܦܬܝܚܐ. ܐܝܢܐ ܕܐܟܝ ܕܪܒܐ ܓܗ̈ܐ ܩܐ ܕܝܘܟܘܢ ܐܡܝܪܢ، к сожалению، ܥܕܬܐ، ܗܝܡܢܘܬܐ، ܪ̈ܫܢܐ، ܐܚܢܢ، ܡܢܢ ܒܘܫ ܓܘܪ̈ܐ، ܐܗܐ ܡܢܕܝ постоянно ܐܡܝܢܐܝܬ ܒܥܝ ܝܣܪܝ ܠܗ، ܒܥܝ ܡܬܝ граница ܩܬܗ. ܩܐ ܡܫܝܚܐ ܠܐ ܝܘܚ ܒܥܝܐ ܫܒܩܚ ܩܕ ܡܢ ܡܓܕ ܓܘܓ ܘܚܝܐ ܕܐܟܝ ܕܗܘ ܒܥܝܐ ܝܠܗ. ܕܐܟܝ ܕܝܠܗ принцип ܕܚܝܘܬܐ конце концов. ܡܫܝܚܐ ܕܠܐ ܝܠܗ ܚܕ ܡܢܝܗܝ ܐܬܝܐ ܩܕ ܝܢ ܚܕ принцип ܚܕܬܐ ܡܠܦ. ܠܐ ܝܠܗ ܐܬܝܐ ܩܐ ܕܗܘ ܫܘܠܐ. ܐܬܝܐ ܝܠܗ ܐܚܟܝ ܬܢܐ ܩܕ ܓܘ ܒܪܢܫܐ، ܐܢ ܐܝܬ ܠܗ ܦܪܡܝܬܐ، ܐܢ ܐܝܬ ܠܗ ܗܘܢܐ، ܐܢ ܐܝܬ ܠܗ ܚܟܡܬܐ، ܐܝܬܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܡܨܝ ܡܗܕܝ ܠܗ ܥܠ ܐܘܪܚܐ ܕܫܪܪܐ. ܐܝ ܐܚܢܢ ܐܢܝ ܡܢܕܝܢ̈ܐ ܟܠܗ ܡܘܢܫܝܚ. ܠܐ ܝܠܗ ܩܕ ܐܕܝ ܩܡ ܡܫܝܚܐ ܟܠܗ ܝܗܘܐ ܕܓܠܐ، ܚܛܝܐ، ܓܢܒܐ، ܦܠܫܐ، ܩܛܠܐ، ܡܫܝܚܐ ܐܬܐ ܠܗ ܟܠܗ ܕܘܢܝܐ ܫܠܝܠܗ. ܐܬܐ ܠܗ ܚܕ ܪܒܝ، ܚܕ ܡܠܦܢܐ، ܩܕ ܡܢ ܒܬܪ ܕܝܗ ܐܚܪܢܐ، ܐܚܢܢ ܦܘܪܡܝ ܠܢ ܡܘܕܝ ܝܠܗ ܫܠܡܐ، ܦܘܪܡܝ ܠܢ ܡܘܕܝ ܝܠܗ ܚܘܒܐ. ܠܐ، ܡܢ ܩܕܡ ܡܫܝܚܐ ܕܐ ܒܝܕܥܝܐ ܝܘܚ ܗܘܐ. ܡܢ ܥܕܢܐ ܕܐܘܪܝܬܐ ܕܐ ܒܝܕܥܝܐ ܝܘܚ ܗܘܐ، ܡܢ ܢܒܝ̈ܐ ܕܐ ܒܝܕܥܝܐ ܝܘܚ ܗܘܐ، ܡܢ ܩܕܡ ܢܒܝ̈ܐ ܕܐ ܒܝܕܥܝܐ ܝܘܚ ܗܘܐ. ܪܒܐ ܡܠܟ̈ܐ، ܪܒܐ ܐܡܦܪܛܘܪ̈ܐ ܥܬܝܩ̈ܐ ܟܬܝܒܐ ܝܢܐ ܚܕܟܡܐ ܫܪܪ̈ܐ، ܐܝܟ ܚܡܘܪܒܝ ܕܓܢܢ، ܡܘܝܐ ܝܠܗ ܚܕܟܡܐ ܩܢܘܢ̈ܐ ܩܕ ܠܐ ܩܛܠܬ، ܠܐ ܓܢܒܬ، ܠܐ ܣܪܛܬ، ܠܐ ܦܠܫܬ، ܠܐ ܥܒܕܬ. ܫܘܠܐ ܓܘܪܐ ܕܩܕ ܡܫܝܚܐ ܥܒܝܕ ܠܗ، ܘܫܘܠܐ ܓܘܪܐ ܕܩܕ ܒܥܐ ܠܗ ܕܐܟܝ ܬܢܝ ܒܪܢܫܐ ܐܙܠ ܒܬܪܗ ܘܗܘܐ ܚܕ ܡܗܝܡܢܐ ܥܠܗ، ܝܠܗ ܩܕ ܐܗܐ ܡܢܕܝ ܡܘܕܥ ܠܗ ܩܐ ܕܝܢ ܠܐ ܐܝܟ ܚܕ ܐܡܘܨܝ، ܠܐ ܐܝܟ ܚܕ ܪܓܫܐ، ܐܝܢܐ ܐܝܟ ܚܕ ܩܐܝܡܘܬܐ ܣܒܒ ܚܝܐ ܠܗ ܒܝܗ. ܩܐ ܒܘܬ ܕܐܝܐ ܐܝܡܢ ܐܢܝ، ܗܘ ܝܠܐ ܥܠܝܡܐ، ܓܘܢܩܐ ܩܬܗ ܒܐܡܪܐ، ܘܪܒܝ ܛܒܐ، ܡܠܦܢܐ ܛܒܐ، ܒܐܡܪܐ ܡܘ ܐܡܪܬ؟ ܒܘܬ ܡܘ ܗܡܙܘܡܬ؟ ܒܘܬ ܡܘ ܛܒܬܐ ܗܡܙܘܡܬ؟ ܛܒܬܐ ܝܠܗ ܚܕ process ܕܚܝܘܬܐ، ܠܐ ܝܠܗ ܚܕ ܐܝܬܘܬܐ، ܠܐ ܝܠܗ ܚܕ ܩܐܝܡܘܬܐ ܐܚܪܬܐ ܓܘܝ. ܝܠܗ ܚܕ process ܕܒܪܝܬܐ ܕܓܢܝ ܝܘܡܐ ܩܐ ܝܘܡܐ، ܥܠ ܕܗܝ goal ܕܩܕ ܐܝܬܠܝ ܩܕ ܝܠܗ ܛܒܘܬܐ. ܠܐ ܛܒܐ، ܛܒܘܬܐ. ܩܐ ܒܘܬ ܕܐܝܐ ܒܐܡܪܐ ܠܝܬ ܛܒܐ ܐܠܐ ܚܕ. ܐܝܕܝܐ ܝܠܗ ܛܒܐ. ܬܚܡܢܬܐ ܠܙܡ ܗܘܝܐ ܚܕ ܬܚܡܢܬܐ ܨܦܝܬܐ، ܘܐܚܢܢ ܟܠܢ ܩܕ ܡܛܚ ܥܠܗ، ܩܕ ܚܝܚ ܠܗ، ܩܕ ܐܙܠܚ ܥܠ ܕܐܗܐ process ܕܒܪܝܬܐ ܕܓܢܢ ܣܢܝܩܐ ܝܘܚ، ܕܐܟܝ ܕܡܫܝܚܐ ܝܠܗ ܣܢܝܩܐ. ܠܐ ܐܡܪ ܗܝ ܒܣܡܐ ܓܢܘܟ ܐܢܐ ܛܒܐ ܝܘܢ، ܐܝܢܐ ܐܚܬܘܢ ܕܒܝܡܘܢ ܐܝܟ ܕܝܝ. ܠܐ. ܐܡܪ ܩܡܘܕܝ ܩܬܝ ܒܩܪܝܐ ܛܒܐ؟ ܠܝܬ ܛܒܐ ܐܠܐ ܚܕ ܒܒܐ ܕܝܠܗ ܒܫܡܝܐ. ܐܝܢܐ ܐܗܐ ܒܒܐ ܕܝܠܗ ܒܫܡܝܐ ܝܠܗ ܚܕ ܐܝܬܘܬܐ abstract ܩܕ ܝܠܗ ܓܘ ܫܡܝܐ؟ ܝܢ ܝܠܗ ܚܕ ܡܢܕܝ ܩܕ ܐܚܢܢ ܒܣܦܪܚ ܪܒܐ ܡܢܢ ܐܡܪܚ ܗܘܐ ܝܠܗ، ܦܘܚܐ ܝܠܗ، ܗܘܠܡܐ ܝܠܗ، ܕܐܟܝ ܬܢܝ spirit ܝܠܗ، душа، дух. ܠܐ، ܐܚܢܢ ܠܐ ܝܘܚ ܒܘܬ ܗܕܟܐ ܐܠܗܐ ܗܡܙܘܡܐ. ܐܚܢܢ ܗܡܙܘܡܐ ܒܘܬ ܚܕ ܐܠܗܐ ܩܕ ܫܩܠ ܠܗ ܕܡܐ ܘܒܣܪܐ. ܒܘܬ ܚܕ ܐܠܗܐ ܩܕ ܡܢ ܫܡܝܐ ܨܠܐ ܠܗ. ܒܘܬ ܚܕ idea، ܒܘܬ ܚܕ ܐܝܕܐܘܠܘܓܝܐ ܩܕ ܝܠܗ ܕܐܟܝ ܬܢܝ основа، ܝܠܗ ܫܬܐܣܬܐ ܕܫܘܠܢ̈ܐ ܦܘܠܚܢ̈ܐ ܕܝܢ، ܩܕ ܗܘܐ ܠܗ ܒܣܪܐ. ܐܗܐ ܒܣܪܐ ܕܝܠܗ конкретный вещь، ܠܐ ܝܠܗ ܒܣܪܐ ܒܣܪܐ. ܝܠܗ конкретный ܡܢܕܝ. ܓܘ ܚܝܘܬܐ، ܬܚܡܢܬܐ ܕܝܢ، ܐܝܕܐܘܠܘܓܝܐ ܕܝܢ، ܠܝܬ ܠܗܘܢ ܕܘܟܐ ܐܢ ܐܢܝ ܠܐ ܗܘܝ реализованы ܓܘ ܚܝܘܬܐ. ܚܒܪ̈ܢܐ ܫܦܝܪ̈ܐ ܬܢܝ ܟܡܐ ܕܠܒܘܟ ܛܠܒ. ܒܘܬ ܕܘܙܘܬܐ ܗܡܙܡ ܟܡܐ ܕܠܒܘܟ ܛܠܒ. ܒܘܬ ܚܝܘܬܐ ܫܦܝܪܬܐ ܗܡܙܡ ܟܡܐ ܕܠܒܘܟ ܛܠܒ. ܐܝܢܐ ܡܘܕܝ ܝܘܬܪܢܐ ܐܝܬ ܠܗ ܐܢ ܐܢܐ ܟܬܒ̈ܐ ܟܬܒܢ ܥܠ ܕܐܗܐ ܡܢܕܝ، ܗܡܙܡܢ ܥܠ ܕܐܗܐ ܡܢܕܝ، conference ܝܗܒܢ ܥܠ ܕܐܗܐ ܡܢܕܝ، ܐܝܢܐ ܐܗܐ ܡܢܕܝ ܓܘܝ ܠܐ ܝܠܗ ܗܘܝܐ ܒܣܪܐ ܘܓܪܡܐ. ܠܐ ܝܠܗ ܗܘܝܐ ܕܡܐ، ܝܥܢܝ ܠܐ ܝܠܗ ܗܘܝܐ ܟܪܘܢܘܠܘܓܝܐ، ܠܐ ܝܠܗ ܗܘܝܐ ܗܣܛܘܪܝܐ، ܠܐ ܝܠܗ ܗܘܝܐ ܬܫܥܝܬܐ. ܘܐܗܐ ܡܢܕܝ ܝܠܗ ܩܐ ܕܐܗܐ ܓܘܢܩܐ ܒܥܝ ܡܦܪܡ ܠܗ ܡܫܝܚܐ. ܡܫܝܚܐ ܠܐ ܝܠܗ ܒܐܡܪܐ، ܐܢܐ ܒܐܡܪܐ ܝܠܗ ܐܢܐ ܡܘܕܝ ܥܒܕܢ ܩܐ ܕܥܒܪܢ ܓܘ ܦܪܕܝܣܐ. ܡܫܝܚܐ ܡܨܝ ܗܘܐ ܬܢܝ ܬܗܘܝ ܟܪܣܛܝܢܐ، ܐܢܐ ܡܥܡܕܢܘܟ، ܚܘܫ ܥܠ ܥܘܡܪܐ ܟܠ ܚܕܒܫܒܐ، ܒܣܡܐ ܓܢܘܟ، ܫܩܘܠ ܩܘܪܒܢܐ، ܘܒܬ ܗܘܬ ܗܘܢܢܐ ܐܢܫܐ. ܒܬ ܗܘܬ ܐܢܫܐ ܕܩܐ ܕܥܒܪ ܓܘ ܦܪܕܝܣܐ. ܩܬܗ ܚܕܟܡܐ ܡܢܕܝܢ̈ܐ ܒܐܡܪܐ ܝܠܗ، ܐܪܒܥܐ ܚܡܫܐ ܡܢܕܝܢ̈ܐ ܩܬܗ ܒܐܡܪܐ ܝܠܗ، ܩܕ ܝܢܐ основа ܕܩܕ ܒܪܢܫܘܬܐ ܠܙܡ ܥܠܝܗܝ ܟܠܝܐ. ܡܢܝ ܡܨܐ ܐܬܩܐ ܙܒܛ؟ ܐܡ ܪܠܝܓܝܐ ܡܨܝܐ ܐܬܩܐ ܙܘܕܐ ܡܢ ܕܐܝܬ ܩܕ ܠܐ ܓܢܘܒ، ܠܐ ܩܛܘܠ، ܠܐ ܕܓܠ، ܕܘܓܠܐ ܒܘܬ ܐܚܪܢܐ، ܒܝܬܐ ܕܐܚܪܢܐ ܠܐ ܡܚܪܒ، ܩܐ ܒܒܘܟ ܝܡܘܟ ܡܚܒ، ܩܐ ܫܒܒܘܟ ܡܚܒ. ܡܢܝ ܡܨܐ ܬܢܐ ܩܕ ܐܢܝ ܡܢܕܝܢ̈ܐ ܩܕ ܝܢܐ ܕܡܫܝܚܝܘܬܐ، ܕхристианство ܝܢܐ، ܩܕ ܝܢ ܡܢܝܢ нам не касается. ܕܝܢ ܠܐ ܝܢܐ، ܡܢܝ ܡܨܐ ܬܢܝ ܠܗ ܡܢܕܝ؟ ܡܢ ܩܕܡ ܡܫܝܚܐ ܠܐ ܡܨܝ ܬܢܝ ܠܗ، ܒܥܕܢܐ ܕܡܫܝܚܐ ܠܐ ܬܘܢܝ ܠܗ، ܐܕܝܘܡ ܠܐ ܡܨܝ ܬܢܝ ܠܗ. ܩܐ ܒܘܬ ܕܐܗܐ ܡܫܝܚܐ ܒܐܡܪܐ ܐܢ ܡܢ ܡܓܕ ܒܥܝܬܘܢ ܦܪܕܝܣܐ ܩܢܝܬܘܢ ܠܗ، ܠܐ ܦܘܠܘܢ ܒܬܪ ܚܕ ܐܢܫܐ ܐܝܟ idol، ܡܠܦܢܐ ܛܒܐ. ܡܢܝ idol ܠܐ ܙܪܙܘܢ. ܐܝܐ ܗܘܝܐ ܝܠܗ ܝܕܘܠܛܪܝܐ، идолопоклонничество ܗܘܝܐ ܝܠܗ. ܡܘ idol ܠܙܡ ܗܘܐ постоянно ܩܝܣܐ؟ Idol ܠܙܡ ܗܘܐ ܚܕ ܣܢܡܐ، ܠܙܡ ܗܘܐ ܟܐܦܐ، ܫܡܫܐ، ܣܗܪܐ، ܐܝܠܢܐ؟ ܠܐ، idol ܡܨܝܐ ܗܘܝܐ ܐܘܦ ܚܕ ܬܚܡܢܬܐ. ܐܢ ܥܕܢ ܐܢܐ ܡܢܘܟ، ܡܢ ܦܪܨܘܦܐ ܕܝܘܟ، ܡܢ ܡܪܢ ܝܫܘܥ ܡܫܝܚܐ، ܝܗܒܐ ܒܫܩܠܐ ܝܘܢ، ܐܡܪܝܟܝ̈ܐ ܒܕ ܐܡܪܝ deal ܥܒܕܢ ܡܢܗ، ܐܝܟ ܚܕ ܐܝܕܝܐ، ܩܕ ܝܠܗ ܪܚܩܐ ܡܢܝ، ܩܕ ܐܢܐ ܠܐ ܡܨܢ ܡܛܢ ܐܠܗ، ܩܕ ܐܢܐ ܠܐ ܡܨܢ ܩܪܒܢܢ ܐܠܗ، ܩܕ ܗܘ ܪܒܐ ܓܘܪܐ ܝܠܗ، ܪܒܐ ܓܢܒܪܐ ܝܠܗ، ܪܒܐ ܩܕܝܫܐ ܝܠܗ، ܐܠܗܐ ܝܠܗ، ܒܪܘܢܐ ܕܐܠܗܐ ܝܠܗ، blah blah blah. ܗܝ ܥܕܢܐ ܐܗܐ ܦܪܨܘܦܐ، ܐܗܐ ܐܝܕܝܐ ܡܢܝ ܗܘܝܐ ܝܠܗ ܪܚܩܐ، ܐܢܐ ܗܘܝܢ идолопоклонник. ܥܠ ܐܝܕܝܐ ܡܟܘܦܢ ܪܫܐ، ܐܝܢܐ ܐܢܬ ܛܒܐ ܕܡܠܦܢܐ ܛܒܐ، ܐܢܐ ܩܡܘ ܠܙܡ ܗܘܢ ܛܒܐ؟ ܐܢܐ ܠܐ ܡܨܢ ܗܘܢ ܛܒܐ. ܡܫܝܚܐ ܒܐܡܪܐ ܝܠܗ ܚܕ دقيقة ܟܠܝ، ܐܢܝ ܐܝܕܝ̈ܐ ܣܦܝܣ̈ܐ ܕܝܘܟ ܪܦܝ ܐܙܠܝ. ܐܢܝ ܬܚܡܢܝܬ̈ܘܟ ܩܕ ܩܐ ܓܢܘܟ ܝܢܐ obstacle ܪܦܝ ܐܙܠܝ. ܪܒܐ ܕܐ ܝܠܗ ܗܣܢܝ، ܪܒܐ ܝܠܗ ܦܫܝܛܬܐ. ܠܐ ܩܛܠܬ، ܠܐ ܓܢܒܬ، ܙܢܝܘܬܐ ܠܐ ܥܒܕܬ، ܒܒܘܟ ܝܡܘܟ ܡܚܒܬ، ܫܒܒܘܟ ܡܚܒܬ، ܒܝܬ ܐܚܪܢܐ ܠܐ ܡܚܪܒܬ. So، ܩܡܘ ܡܢ ܕܐܗܐ ܡܢܕܝ ܥܒܝܕܬ ܚܕ ܗܕܟܐ ܓܘܪܬܐ، ܚܕ ܗܕܟܐ ܗܝܡܢܘܬܐ ܓܘܪܬܐ ܝܠܗ، ܚܕ ܗܕܟܐ ܗܝܡܢܘܬܐ ܝܠܗ комплексированный، ܚܕ ܗܕܟܐ ܝܠܗ complicated ܝܠܗ، ܩܕ ܐܢܐ ܠܐ ܝܘܢ ܒܡܨܝܐ ܦܪܡܢܗ، ܠܐ ܝܘܢ ܒܡܨܝܐ ܡܛܢܗ. ܘܪܒܐ ܡܢ ܡܫܝܚܝ̈ܐ ܕܝܢ، ܪܒܐ ܡܢ ܐܢܫ̈ܐ ܕܝܢ، ܪܒܐ ܡܢ ܒܢܘܢ̈ܐ ܒܢܬ̈ܐ ܕܝܢ، ܐܢܝ ܡܢܕܝܢ̈ܐ ܕܝܘܡ ܒܐܡܪܐ ܝܢܐ، ܪܒܐ ܡܢܝܗܝ ܒܐܡܪܐ ܝܢܐ، ܒܐܡܪܐ ܐܚܢܢ ܒܝܒܠܝܐ ܒܩܪܝܐ ܝܘܚ ܠܐ ܝܘܚ ܒܡܨܝܐ ܦܪܡܝܚ ܠܗ. ܐܚܢܢ ܟܬܒܐ ܩܕܝܫܐ ܒܩܪܝܐ ܝܘܚ ܠܐ ܝܘܚ ܒܡܨܝܐ ܦܪܡܝܚ ܠܗ. ܗܝܡܢܘܬܢ ܗܘܝܬܐ ܝܠܗ ܗܝܡܢܘܬܐ ܕܣܓܕܬܐ ܕܐܝܕܠ̈ܐ. Idol، ܣܒܒ ܐܗܐ ܬܚܡܢܬܐ، ܐܗܐ ܚܘܫܒܐ، ܐܗܐ idea، ܠܐ ܝܠܗ ܫܩܝܠܬܐ ܒܣܪܐ، ܠܐ ܝܠܗ ܫܩܝܠܬܐ ܕܡܐ، ܠܐ ܝܠܗ ܗܘܝܬܐ реальность. ܩܐ ܒܘܬ ܕܐܝܐ ܩܐ ܕܐܗܐ ܓܘܢܩܐ ܗܕܟܐ ܒܐܡܪܐ ܝܠܗ. ܐܝܢܐ ܓܘܢܩܐ ܡܘ ܓܘܘܒܐ ܝܠܗ؟ ܒܐܡܪܐ ܐܢܐ ܐܢܝ ܡܢܕܝܢ̈ܐ ܟܠܗ ܥܒܝܕܐ ܝܘܢ. ܝܥܢܝ ܩܐ ܕܝܗ ܬܚܡܢܬܐ ܠܐ ܝܠܗ ܗܘܝܬܐ ܣܗܡܐ ܡܢ ܚܝܘܬܗ، ܗܘܝܬܐ ܝܠܗ соблюдение ܕобряды، ܗܘܝܬܐ ܝܠܗ ܢܛܪܬܐ ܕܛܟܣܐ. ܡܢܘܟܘܢ ܕܐܢ ܒܩܪܢ، ܡܢ ܓܢܝ ܐܢ ܒܩܪܢ، ܓܘ ܗܝܡܢܘܬܐ ܡܘ، ܐܢܐ ܟܠ ܡܢܕܝܢ̈ܐ ܥܒܝܕܐ ܝܘܢ. праздники ܟܐ ܥܒܕܢ، Рождество ܟܐ ܥܒܕܢ، ܦܨܚܐ ܟܐ ܥܒܕܢ، ܥܘܡܪܐ ܟܐ ܐܙܠܢ، ܩܘܪܒܢܐ ܟܐ ܫܩܠܢ، ܡܥܡܘܕܝܬܐ ܐܝܬܠܝ، ܠܐ ܝܕܥܢ، ܟܠ ܐܢܝ ܡܢܕܝܢ̈ܐ ܥܒܝܕܐ ܝܘܢ. ܩܡܘ ܠܐ ܝܘܢ ܫܚܠܘܦܐ؟ ܩܡܘ ܥܠ ܛܒܬܐ ܠܐ ܡܛܐ؟ ܐܗܐ ܝܠܗ ܗܘ ܠܒܝܫܬܐ ܕܩܕ ܐܝܬܢ ܚܘܬ idea. ܗܝ ܠܒܝܫܬܐ ܕܩܕ ܐܗܐ ܬܚܡܢܬܐ، ܚܘܫܒܐ ܡܘܟܣܬܘ ܝܠܗ. ܣܒܒ ܐܢ ܐܚܢܘܟܘܢ، ܐܚܢܢ ܝܕܥܚ ܟܠܢ ܡܘܕܝ ܬܦܘܬ ܒܝܠ modernity، ܡܘܕܪܢܝܬܐ، ܠܫܢܐ ܕܠܬܝܢ، ܘmodernism، modernism. ܒܝܕܥܚ ܩܕ ܐܢܐ ܕܐܚܪܢܐ modernity ܝܠܗ ܐܝܡܢ ܕܐܢܐ ܚܕ progress ܥܒܕܢ ܓܘ ܚܝܘܬܝ. ܐܝܬ ܗܘܐ ܠܝ ܗܠ ܐܕܝܐ ܥܠ ܚܡܪܐ ܒܬ ܝܬܒܢ ܗܘܐ، ܐܕܝܐ ܒܬ ܝܬܒܢ ܥܠ ܡܫܝܢܐ. ܒܪܚܫܢ ܗܘܐ ܠܚܕ ܡܢܕܝ ܐܚܪܢܐ، ܐܕܝܐ ܚܕ ܡܢܕܝ ܐܚܪܢܐ ܡܦܠܘܚܢ. ܠܝܬ ܗܘܐ ܠܝ ܬܠܝܦܘܢ، ܐܕܝܐ ܣܘܬܐ ܗܘܝ ܡܦܠܘܚܢ. ܐܗܐ ܝܠܗ modernity، ܝܠܗ progress ܕܩܕ ܐܝܬܢ ܚܝܘܬܐ ܥܒܕܘ ܠܗ ܒܘܫ modern. ܐܝܢܐ modernism ܝܠܗ ܐܝܡܢ ܕܐܢܐ ܓܪܘܘܣܢ ܡܢܗ ܡܢ ܕܐܗܐ progress ܝܢ ܠܐ، ܓܪܘܘܣܢ ܡܢ ܗܝܡܢܘܬܝ ܝܢ ܠܐ. ܝܥܢܝ ܚܕܐ ܝܠܗ ܐܢܐ ܚܕ ܐܢܫܐ ܕ500 ܫܢ̈ܐ ܩܕܡ ܐܕܝܐ ܝܢ، ܐܚܟܝ ܐܕܝܐ ܣܘܬܐ ܗܘܝ ܠܗ ܒܐܝܕܝ. ܐܢܐ ܚܕ ܐܢܫܐ ܕ1000 ܫܢ̈ܐ ܩܕܡ ܐܕܝܐ ܝܢ، ܐܚܟܝ ܐܕܝܐ ܒсамолёт ܒܐܙܠܐ ܒܐܬܝܐ ܝܢ. ܗܝ ܥܕܢܐ ܒܚܡܪܐ ܒܬ ܐܙܠܢ ܒܬ ܐܬܢ، ܒܣܘܣܐ ܒܬ ܐܙܠܢ ܒܬ ܐܬܢ. Progress ܒܪܚܫܐ ܝܠܗ ܠܩܕܡܐ، ܐܝܢܐ ܬܚܡܢܝܬ̈ܐ ܕܩܕ ܐܝܬܢ ܚܘܬܗ، ideas ܩܕ ܐܝܬܢ ܚܘܬܗ، ܗܘ ܡܢܕܝ ܕܩܕ ܩܬܝ ܠܙܡ движение ܝܗܒܠ ܡܡܛܢ ܓܢܝ ܠܕܗܘ ܡܢܕܝ ܦܝܫܢ. ܗܝܡܢܘܬܐ ܘобряды ܘܛܟܣ̈ܐ ܘܪ̈ܙܐ ܘܪ̈ܝܙܐ ܓܘ ܕܐܗܐ ܓܘܢܩܐ ܚܝܫܐ ܝܢܐ ܠܩܕܡܐ، ܟܠ ܡܢܕܝ ܢܛܝܪܗ ܝܠܗ. ܐܗܐ modernity ܓܘܗ ܐܝܬܢ. ܐܝܢܐ ܡܕܒܩܬܐ ܕܐܢܝ ܡܢܕܝܢ̈ܐ ܡܢ ܥܩܪܐ ܕܚܝܘܬܗ ܩܐ ܫܘܚܠܦܐ ܕܓܢܗ ܩܐ ܦܘܪܩܢܐ ܕܐܚܪ̈ܢܐ ܠܝܬ. ܩܐ ܒܘܬ ܕܐܝܐ ܐܝܡܢ ܕܗܘ ܡܢܕܝ основа ܡܫܝܚܐ ܩܐ ܕܝܗ ܒܐܡܪܐ ܝܠܗ، ܩܕ ܥܘܬܪܐ ܕܝܘܟ، ܥܬܝܪܘܬܐ ܕܝܘܟ، богатство ܕܝܘܟ، ܩܕ ܠܐ ܝܠܗ богатство ܕܙܘܙ̈ܐ، ܐܢ ܕܐܡܪܐ ܚܘܫ ܙܒܢ ܡܢܕܝ. Богатство ܝܠܗ ܛܬܐ ܕܩܨܐ. Богатство ܝܢܐ ܬܚܡܢܝܬ̈ܐ. Богатство ܝܠܗ ܗܘ ܡܢܕܝ ܕܩܕ ܐܢܐ ܓܘ ܐܘܪܚܐ ܕܚܝܘܬܝ ܡܛܝܢ ܐܠܗ، ܩܢܝܘܢ، ܩܕ ܐܡܪܐ ܩܢܝܢܐ. ܗܘ ܡܢܕܝ ܕܦܝܫܐ ܝܠܗ ܩܢܝܐ. ܗܘ ܡܢܕܝ ܕܩܢܝܘܢ ܡܢ ܕܐܗܐ ܡܢܕܝ، ܠܐ ܝܘܢ ܫܒܝܩܐ ܩܕ ܐܚܪ̈ܢܐ ܫܩܠܝ ܣܗܡܐ ܡܢܗ. ܩܡܘܕܝ؟ ܣܒܒ ܓܘ ܬܚܡܢܬܝ ܦܝܫܐ ܝܠܗ، ܓܘ ܦܪܟܬܝܟܐ ܠܐ ܝܠܗ ܥܒܝܪܐ. ܓܘ ܚܝܘܬܝ ܠܐ ܝܠܗ ܚܝܫܐ. ܡܢ ܐܚܪ̈ܢܐ ܠܐ ܝܘܢ ܦܘܠܝܘ. ܩܐ ܒܘܬ ܕܐܝܐ ܒܐܡܪܐ ܚܘܫ ܙܒܢ ܡܢ ܕܝܘܟ ܬܐ ܒܬܪܝ. ܐܕܝܐ ܩܕ ܠܐܙܡ ܙܒܢܢ ܡܢ ܕܝܝ، ܡܘ ܐܢܐ ܐܙܠܢ ܣܦܝܢܘܬܐ ܕܒܒܘ̈ܬܝ ܙܒܢܢܗ؟ ܐܢܐ ܐܙܠܢ ܬܚܡܢܝܬ̈ܝ ܫܚܠܦܢ ܠܗܘܢ؟ ܐܢܐ ܐܙܠܢ ܗܘ ܡܢܕܝ ܕܒܕܪ̈ܐ، ܒܫܢ̈ܐ، ܒܐܠܦ̈ܐ ܕܐܠܦ̈ܐ ܕܫܢ̈ܐ ܩܢܝܘܢ، ܘܪܒܐ ܒܝܗ спокойно ܚܝܢ، ܘܪܒܐ ܒܝܗ ܕܐܟܝ ܬܢܝ relax ܚܝܢ، ܡܘ ܐܕܝܐ ܐܙܠܢ ܐܢܐ ܦܠܢ ܡܢ ܐܚܪ̈ܢܐ، ܫܚܠܦܢ ܡܢ ܐܚܪ̈ܢܐ، ܙܒܢܢ، ܡܢܫܢ؟ ܩܡܘ؟ ܩܡܘ ܐܢܐ، ܩܡܘ ܡܢܝ ܫܪܘܝܐ ܕܐܢܐ ܝܘܢ ܓܘܢܩܐ، ܝܘܢ ܥܠܝܡܐ، ܝܘܢ ܚܕ ܦܪܨܘܦܐ ܕܩܕ ܟܠ будущее ܩܡܝ ܝܠܗ. ܥܠܝܡܐ ܝܠܗ ܗܘ ܦܪܨܘܦܐ ܕܩܕ ܐܕܝܘܡ ܠܐܟܐ ܝܠܗ، ܐܝܢܐ ܐܝܬ ܠܗ ܪܒܐ ܚܝܘܬܐ ܠܩܕܡܐ. Значит، ܪܒܐ возможности ܕܫܘܚܠܦܐ ܐܝܬܢ ܓܘ ܕܐܗܐ ܦܪܨܘܦܐ. ܠܐ ܝܠܗ ܒܫܒܩܐ ܐܗܐ ܦܪܨܘܦܐ، ܐܗܐ ܥܠܝܡܐ، ܠܐ ܝܠܗ ܝܗܒܐ ܩܐ ܡܫܝܚܐ ܗܝ ܡܨܝܬܐ، ܗܘ ܚܝܠܐ ܩܕ ܡܫܝܚܐ ܫܚܠܦ ܠܗ. ܟܠ ܗܘ будущее ܕܩܕ ܬܠܝܐ ܝܠܗ ܥܠܘܗ ܗܠ ܕܥܕܢܐ ܣܒܐ، ܗܘܐ ܐܢܫܐ ܓܘܪܐ، ܗܘܐ ܐܢܫܐ ܡܪܐ ܕܫܢ̈ܐ، ܩܕ ܚܕ ܫܘܚܠܦܐ ܡܒܝܢ، ܐܗܐ ܓܘܢܩܐ ܚܘܡܝܘܗ ܝܠܗ. ܐܢܐ ܠܐ ܡܨܢ ܐܗܐ ܡܢܕܝ ܥܒܕܢ. ܩܐ ܒܘܬ ܕܐܝܐ ܒܬܠܐ ܝܠܗ، ܒܪܚܫܐ ܝܠܗ. ܒܬܠܐ ܝܠܗ ܘܒܪܚܫܐ ܝܠܗ. Значит، ܒܥܐ ܗܝܡܢܘܬܐ، ܒܥܐ ܬܚܡܢܬܗ، ܒܥܐ ܐܝܕܐܘܠܘܓܝܐ ܕܝܗ، ܚܡܝ ܠܗܘܢ ܩܐ ܓܢܗ ܐܝܟ ܚܕ ܠܒܫܬܐ ܣܩܝܠܬܐ ܩܕ ܠܒܫܬܗ ܥܠܘܟ. ܟܡܐ ܕܓܘܠ̈ܐ ܫܦܝܪ̈ܐ ܠܒܫܚ، ܟܡܐ ܕܣܩܝܠܘܬܐ ܥܒܕܚ ܩܐ ܓܢܢ، ܟܡܐ ܕܫܚܠܦܚ، ܟܡܐ ܕܡܢܕܝ ܛܝܡܢܐ ܙܒܢܚ، ܐܢ ܡܢ ܓܘܝ ܚܘܬ ܕܐܢܝ ܓܘܠ̈ܐ ܫܘܦܪܐ ܕܬܚܡܢܝܬ̈ܝ، ܫܘܦܪܐ ܕܚܝܘܬܝ، ܫܘܦܪܐ ܕܓܢܝ ܠܝܬ، ܐܢܝ ܓܘܠ̈ܐ ܝܢܐ ܝܘܬܪܢܐ ܠܝܗܒܝ، ܥܠܝܗܝ ܠܐ ܡܨܝܬ ܒܢܝܬ، ܥܠܝܗܝ ܠܐ ܡܨܝܬ ܡܬܒܬ، ܕܐܟܝ ܬܢܝ، ܚܕ ܫܬܐܣܬܐ ܚܝܠܢܬܐ. ܩܐ ܒܘܬ ܕܐܗܐ ܓܘܢܩܐ ܬܚܡܢܝܬ̈ܗ ܡܢ ܗܝܡܢܘܬܐ، ܬܚܡܢܝܬ̈ܗ ܡܢ ܕܘܢܝܐ، ܘܚܒܛܬܐ ܕܓܢܗ ܓܘ ܚܕ общество، ܓܘ ܚܕ ܥܡܐ، ܥܒܝܕܘܗ ܝܠܗ ܐܝܟ ܚܕ ܠܒܫܬܐ ܕܩܕ ܣܩܠܐ ܩܬܗ، ܣܩܘܠܐ ܝܠܗ ܩܬܗ. ܐܢܐ ܡܚܙܘܝܐ ܝܘܢ ܩܕ ܨܦܝܝ ܐܢܫܐ ܝܘܢ. ܐܢܐ ܡܚܙܘܝܐ ܝܘܢ ܩܕ ܓܢܒܪܐ ܝܘܢ. ܐܢܐ ܡܚܙܘܝܐ ܝܘܢ ܩܕ ܩܕܝܫܐ ܝܘܢ. ܐܢܐ ܡܚܙܘܝܐ ܝܘܢ ܩܕ ܡܫܝܚܝܐ ܝܘܢ. ܒܚܙܝܐ ܝܬܘܢ؟ ܟܠ ܡܢܕܝ ܒܢܛܪܘܢ، ܨܠܘܬܝ ܥܒܕܢ، ܓܘܠܝ ܒܠܒܫܢ، ܨܠܝܒܝ ܒܕܒܩܘܢ ܒܐܝܕܝ، ܟܠ ܡܢܕܝ ܡܚܙܘܝܘܢ. ܐܚܪܢܐ ܡܘ ܡܢ ܕܐܝܐ ܙܘܕܐ ܠܐܙܡ ܥܒܕܢ؟ ܐܝܡܢ ܡܫܝܚܐ ܒܐܡܪܐ ܙܒܢ ܐܢܝ ܡܢܕܝܢ̈ܐ، ܝܢ ܒܥܝܬ ܐܢܐ ܚܙܢ ܚܘܬ ܕܐܢܝ ܡܢܕܝܢ̈ܐ ܡܘ ܐܝܬ. ܚܘܬ ܕܐܗܐ ܦܪܨܘܦܐ ܡܘ ܐܝܬ. ܓܘ ܠܒܘܟ، ܓܘ ܬܚܡܢܬܘܟ ܡܘܕܝ ܐܝܬ. ܟܡ ܡܨܝܬ ܙܒܢܬ؟ ܐܝܬܠܘܟ ܚܝܠܐ ܐܗܐ ܥܬܝܪܘܬܘܟ ܦܠܝܬܐ؟ ܐܝܬܠܘܟ ܚܝܠܐ ܐܗܐ ܡܢܕܝ ܙܒܢܬ ܝܗܒܬ ܩܐ ܐܚܪ̈ܢܐ؟ ܛܥܬܐ ܕܟܣܘܟ ܥܒܕܬ ܠܐ ܐܚܟܝ ܕܓܢܘܟ؟ ܐܝܬܠܘܟ ܚܝܠܐ ܦܠܫܬ ܕܪܩܘܒܠ эгоизм ܕܓܢܘܟ؟ ܝܢ ܐܬܝܬ ܓܘ ܕܐܗܐ ܕܘܢܝܐ ܐܚܟܝ ܒܝܬܐ ܒܢܬ ܩܐ ܓܢܘܟ، ܘܐܚܪ̈ܢܐ ܩܕ ܚܕܪ̈ܘܢܘܟ ܝܢܐ ܦܝܫܝ ܟܦܝܢ̈ܐ ܨܗܝ̈ܐ؟ ܣܒܒ ܐܘܢܓܠܝܘܢ ܒܬܪ ܗܕܐ ܗܕܟܐ ܒܐܡܪܐ ܝܠܗ، ܩܕ ܬܡܐ ܪܒܐ ܟܢܫܐ ܐܝܬ ܗܘܐ، ܟܠ ܒܛܠܒܐ ܝܗܘܐ ܥܘܕܪܢܐ ܗܝܪܬܐ ܡܢ ܡܫܝܚܐ. ܘܐܗܐ ܓܘܢܩܐ ܡܢ ܓܘ ܕܐܢܝ ܦܠܝܛ ܠܗ، ܡܢ ܓܘ ܕܐܢܝ ܐܢܫ̈ܐ ܐܬܐ ܠܗ. ܐܝܬ ܐܗܐ ܚܝܠܐ؟ ܠܐ، ܐܗܐ ܚܝܠܐ ܠܝܬ ܠܝ، ܚܫ ܠܗ. ܘܡܫܝܚܐ ܐܡܝܪܗ ܩܕ ܟܡܐ ܥܣܩܐ ܝܠܗ، ܟܡܐ ܟܬܘܢ ܝܠܗ، ܩܕ ܚܕ ܐܢܫܐ ܕܩܕ ܡܠܝܐ ܝܠܗ ܡܢ ܥܘܬܪܐ، ܡܠܝܐ ܝܠܗ ܡܢ ܕܐܢܝ ܬܚܡܢܝܬ̈ܐ ܕܩܕ ܒܙ ܠܝܬ ܠܗܘܢ، ܫܚܠܦܬܐ ܕܝܗ ܟܡܐ ܟܬܘܢ ܝܠܗ. ܩܐ ܒܘܬ ܕܐܝܐ، ܐܚܘܢܘ̈ܬܝ ܚܬܘ̈ܬܝ، ܐܢܐ ܪܒܐ ܓܗ̈ܐ ܐܡܝܪܐ ܡܢܕܪܫ ܒܬ ܐܡܪܢ، ܗܝܡܢܘܬܐ، ܗܡܢܘܢ ܥܠܝ، ܗܡܢܘܢ ܥܠܝ، ܠܐ ܝܠܗ ܨܘܡܐ ܨܠܘܬܐ. ܗܝܡܢܘܬܐ ܠܐ ܝܠܗ ܐܬܝܬܐ ܠܥܘܡܪܐ. ܗܝܡܢܘܬܐ ܝܠܗ ܫܘܚܠܦܐ ܕܩܕ ܝܗܒܢ ܩܐ ܚܝܘܬܝ ܒܐܬܝܬܐ ܠܥܘܡܪܐ ܘܝܠܦܬܐ ܕܡܢܕܝܢ̈ܐ ܕܩܕ ܡܫܝܚܐ ܐܡܝܪܐ ܝܠܗ. ܗܘ ܡܢܕܝ ܕܡܫܝܚܐ ܐܡܝܪܗ ܝܠܗ، ܗܘ ܡܢܕܝ ܝܠܗ ܩܕ ܐܢ ܐܢܐ ܡܣܡܢ ܒܠܐ ܥܠܘܗ، ܐܢ ܦܪܡܝܢ ܡܢ ܟܠܗ ܠܒܝ، ܘܐܢ ܥܒܕܢ ܐܘܦ 1 ܦܪܨܢܬ ܙܥܘܪܐ ܡܢܗ، ܐܢܐ ܡܨܢ ܛܘܪ̈ܢܐ ܫܢܢ. ܩܐ ܕܐܗܐ ܛܘܪܐ ܬܢܢ ܡܐܟܐ ܩܘ ܬܘܝ ܬܡܐ ܒܬ ܡܫܡܥ ܥܠܝ. ܛܘܪܐ ܕܐ ܝܠܗ ܢܝܫܢܩܐ ܕܐܢܫܐ ܝܩܘܪܐ، ܐܢܫܐ ܕܩܕ ܐܝܩܪܐ ܕܒܝܩܐ ܝܠܗ ܓܘ ܬܪܕܝܨܝܐ ܬܚܡܢܝܬ̈ܐ ܕܝܗ. ܘܐܗܐ ܡܢܕܝ ܠܐ ܓܪܓ ܗܘܐ ܡܢܕܝ ܕܝܢܬܐ. ܚܙܝܡܘܢ ܚܕ ܕܐܢܐ ܝܠܐ ܙܥܘܪܐ ܕܩܕ ܡܢ ܙܥܘܪܘܬܗ، ܝܘܡܐ 100000 ܓܗ̈ܐ ܓܘ ܫܢ̈ܐ ܕܚܝܘܗܝ، ܗܠ 7، 8، 10، 15، ܫܡܝܥܐ ܝܠܗ ܡܫܝܚܐ، ܡܪܬܝ ܡܪܝܡ، ܩܕܝܫܐ، ܨܠܝܒܐ، ܐܝܩܘܢܐ، ܨܘܪܬܐ. ܚܘܒ، ܗܘ ܐܢܫܐ ܒܬ ܗܘܐ ܡܫܝܚܝܐ. ܚܕ ܐܘܪܚܐ ܗܘ ܝܠܐ ܙܥܘܪܐ، ܐܗܐ ܡܢܕܝ ܩܐ ܕܝܗ ܝܠܗ ܐܝܟ ܫܡܫܐ، ܒܬ ܙܩܕ ܠܗ. ܐܢ ܗܘܐ ܫܡܝܥܐ ܒܘܬ ܡܘܚܡܕ، ܒܘܬ ܩܘܪܐܢ، ܒܘܬ ܡܫܠܡܢ̈ܐ، ܒܬ ܗܘܐ ܡܫܠܡܢܐ. ܠܐ ܥܒܕ ܬܪܝ ܡܢ ܫܚܠܘܦܐ. ܐܢ ܗܘܐ ܫܡܝܥܐ ܒܘܬ ܚܕ ܡܢܕܝ ܕܩܕ ܝܠܗ ܕܪܩܘܒܠ ܕܐܢܝ ܡܢܕܝܢ̈ܐ ܡܢ ܣܘܪܘܬܐ ܗܘܐ ܓܘܪܘܣܐ، ܗܪ ܦܝܫܝ ܓܘܗ، ܐܩܪܐ ܒܕܘܟܝ ܓܘܗ. ܐܝܢܐ ܩܐ ܒܘܬ ܕܐܗܐ ܡܫܝܚܐ ܓܘ ܟܠ ܕܐܗܐ ܣܝܬܘܐܨܝܐ ܦܪܫܐ ܝܠܗ ܐܢ ܡܢܕܝܢ̈ܐ ܕܐܣܢܘܒܐ ܩܐ ܒܪܢܫܘܬܐ، ܩܕ ܐܢܐ ܐܗܐ ܒܪܢܫܐ ܠܐ ܝܘܢ ܒܥܝܐ ܡܫܝܚܝܐ، ܐܗܐ ܒܪܢܫܐ ܠܐ ܝܘܢ ܒܥܝܐ ܡܫܠܡܢܐ، ܐܗܐ ܒܪܢܫܐ ܠܐ ܝܘܢ ܒܥܝܐ، ܠܐ ܡܘܕܝ، ܒܘܕܝܣܬ، ܠܐ ܝܘܢ ܒܥܝܐ ܝܗܘܕܝܐ، ܐܗܐ ܒܪܢܫܐ ܒܥܝܐ ܝܘܢ ܥܠ ܐܣܢܘܒܐ ܕܒܪܢܫܘܬܐ ܚܝܐ ܓܘ ܐܣܘܪܐ ܡܢ ܐܚܪܢܐ. ܩܐ ܒܘܬ ܕܐܗܐ، ܩܐ ܕܐܗܐ ܓܘܢܩܐ ܒܐܡܪܐ ܟܠ ܡܢܕܝܢ̈ܐ ܕܢܛܝܪ̈ܐ ܝܘܬ ܗܘܝܬ ܒܣܝܡܐ، ܪܒܐ ܨܦܝܝ. ܐܝܢܐ ܐܝ ܐܝܢܐ ܠܐܙܡ ܝܗܒܬ ܓܘܘܒ. ܐܝ ܐܝܢܐ ܝܠܗ ܗܘ ܐܣܢܘܒܐ ܕܩܕ ܩܐ ܕܝܘܟ ܡܨܝܐ ܡܢ ܗܕܟܐ ܠܗܕܟܐ ܫܚܠܦܐ. ܘܐܗܐ ܡܢܕܝ ܐܝܬ ܠܝ ܗܝܒܝ ܒܬܪ ܓܘܢ، ܒܬܪ ܓܘ ܚܝܘܬܢ، ܘܐܙܠܚ ܗܕܟܐ ܒܝܗ ܠܩܕܡܐ، ܐܡܝܢܐܝܬ. ܒܚܙܝܐ ܝܬܘܢ ܓܘ ܥܘܡܪܐ ܐܝܬܠܢ ܚܕܟܡܐ ܐܢܫ̈ܐ ܩܕ ܒܫܩܠܐ ܝܢܐ ܚܕ ܦܝܠܡܐ ܒܬ ܥܒܕܝ ܒܘܬ ܕܝܢ، ܓܪܕܒܢܝ ܝܘܚ ܗܘܐ ܠܐܟܐ، ܝܘܚ ܗܘܐ ܪܒܐ interview ܒܬ ܥܒܕܝ ܒܬܪ ܥܘܡܪܐ ܕܦܪܩ ܠܝ ܓܘ ܨܠܘܢܐ ܕܥܘܡܪܐ، ܒܬ ܨܠܝ ܡܢ ܚܕܟܡܐ ܡܢܘܟܘܢ ܒܬ ܗܡܙܡܝ، ܒܬ ܒܩܪܝ، ܩܐ ܒܘܬ ܕܐܝܐ ܗܘܝܡܘܢ، ܐܢܐ ܟܠ ܒܝܕܥܝܐ ܝܘܢ، ܐܝܢܐ ܐܢܫ̈ܐ ܕܝܢ ܡܢ ܦܘܠܫܐ ܒܐܬܝܐ، ܘܐܗܐ ܡܢܕܝ ܥܒܕܘ ܝܢܐ ܩܐ ܡܕܥܝ ܒܘܬ ܕܝܢ، ܒܘܬ ܐܚܪ̈ܢܐ، ܓܘ ܓܘܪܓܣܛܢ ܕܐܟܝ ܒܚܝܐ ܝܢܐ ܐܢܫ̈ܐ ܪܠܝܓܝ ܦܪܝܫܐܝܬ ܐܚܢܢ ܘܐܢܫ̈ܐ ܕܩܕ ܡܢܢ ܝܢܐ ܓܘ ܐܣܘܪܐ. ܩܐ ܒܘܬ ܕܐܗܐ ܡܣܡܘܢ ܒܠܐ، ܐܢ ܐܝܬܠܘܟܘܢ ܗܡܙܡܢ̈ܐ ܗܘܝܡܘܢ ܪܒܐ ܚܐܪ̈ܐ، свободны، ܡܨܝܬܘܢ ܬܢܝܬܘܢ ܟܡܐ ܕܠܒܘܟܘܢ ܛܠܒ. ܫܘܠܢܐ ܕܝܢ ܓܘ ܓܪܕܒܢܝ ܪܒܐ ܪܒܐ ܨܦܝܝ ܒܪܚܫܐ ܝܢܐ ܠܩܕܡܐ، ܡܢܬܐ ܡܢ ܡܪܝܐ ܐܠܗܐ، ܐܝܟ ܬܪܝ ܬܠܬܐ ܝܪ̈ܚܐ ܐܚܪ̈ܢܐ ܒܚܫܒܢ ܒܬ ܡܛܚ ܠܫܘܠܢܐ ܕܓܒܐ ܒܬ ܦܪܩܚ ܠܗܘܢ، ܘܒܝܬܐ ܒܬ ܗܘܐ ܗܕܝܪܐ ܒܠܟܐ ܕܚܕ ܡܢ ܐܕܝܐ ܗܠ ܚܡܫܐ ܝܪ̈ܚܐ maximum ܒܝܬܐ ܒܬ ܦܬܚܚ ܠܗ ܓܘ ܓܪܕܒܢܝ. ܐܝܬ ܠܝ ܗܝܒܝ ܐܚܬܘܢ ܕܗܘܝܬܘܢ ܚܕܝܐ ܦܨܝܚܐ ܥܡܢ ܕܐܟܝ ܕܝܬܘܢ، ܘܐܢ ܒܥܝܬܘܢ ܗܝܪܝܬܘܢ، ܗܡܫܐ ܗܝܪܘܢ ܚܕܟܡܐ ܥܕܢܐ، ܣܒܒ ܐܗܐ ܡܢܕܝ ܝܠܗ ܐܘܦ ܒܕܝܘܟܘܢ. ܡܢܝ ܐܝܬ ܠܗ ܡܨܝܬܐ ܚܘܫ ܗܝܪ، ܣܒܒ ܪܒܐ ܐܝܬܢ ܡܢܕܝܢ̈ܐ ܩܐ ܥܒܕܐ. ܐܗܐ ܪܙܐ ܩܕܝܫܐ ܡܩܪܒܚ ܠܗ ܥܠ ܢܝܬܐ ܕܪܡܝܠ، ܪܘܡܐ، ܡܪܝܡ، ܪܕܝܟ، ܐܘܬܪܝ، ܓܘܪܡܝ، ܐܝܘܢ، ܙܢܝܐ، ܘܝܟܬܘܪ، ܘܠܘܕܝܐ. ܐܠܗܐ ܡܢܝܚ ܠܗܘܢ، ܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ، ܘܒܥܝܚ ܨܠܚ ܨܠܘܬܐ ܩܐ ܚܕ ܡܢ ܚܬܘ̈ܬܢ ܡܘܚܒ̈ܐ ܩܕ ܝܠܗ ܓܘ ܡܘܣܟܘ، ܩܐ ܝܢܐ، ܐܝܬ ܠܝ ܗܝܒܝ ܩܕ ܡܪܥܐ ܕܝܗ ܠܐ ܗܘܐ ܣܒܒ ܩܕ ܬܠܩܐ ܗܝܡܢܘܬܐ ܕܝܗ ܘܗܝܒܝ ܕܝܗ ܥܠ ܚܝ̈ܐ ܕܥܠܡ. ܐܠܗܐ ܝܗܒܠ ܠܗ ܚܘܠܡܢܐ ܒܣܝܡܐ، ܘܐܠܗܐ ܝܗܒܠ ܩܐ ܟܠܘܟܘܢ ܚܘܒܐ، ܚܘܝܕܐ، ܫܠܡܐ ܐܡܝܢܐ، ܘܢܛܪ ܠܗܘܢ ܝܠܘܟܘܢ، ܘܢܛܪ ܘܒܣܡ ܡܪ̈ܥܢܐ ܕܝܘܟܘܢ. ܟܡܐ ܫܦܝܪ ܟܠܢ ܒܗܝܡܢܘܬܐ ܒܣܒܪܐ ܛܠܒܚ ܘܐܡܪܚ: ܡܪܢ ܡܪܚܡ ܥܠܢ. ܒܒܐ ܕܪ̈ܚܡܐ ܘܐܠܗܐ ܕܟܠ ܣܘܠܝܐ، ܒܛܠܒܐ ܝܘܚ ܡܢܘܟ ܦܪܘܩܢ ܘܝܣܘܦܬܢܢ ܘܡܕܒܪܢܐ ܕܟܠ، ܒܛܠܒܐ ܝܘܚ ܡܢܘܟ. ܥܠ ܫܝܢܐ، ܐܘܝܘܬܐ ܘܩܘܝܡܐ ܕܟܠܗ ܥܠܡܐ ܘܟܠܗ ܥܕܬ̈ܐ، ܒܛܠܒܐ ܝܘܚ ܡܢܘܟ. ܥܠ ܐܬܪܢ ܘܥܠ ܟܠܗ ܐܬܪ̈ܘܬܐ ܘܥܠ ܐܢܝ ܕܒܗܝܡܢܘܬܐ ܟܐ ܚܝܝ ܓܘܝܗܝ، ܒܛܠܒܐ ܝܘܚ ܡܢܘܟ. ܥܠ ܡܘܙܓܐ ܕܗܘܐ ܘܦܪܝܘܬܐ ܕܫܬܐ ܘܕܟܠܐ ܕܛܥܘܢܝܬ̈ܐ ܕܟܠܗ ܥܠܡܐ، ܒܛܠܒܐ ܝܘܚ ܡܢܘܟ. ܥܠ ܚܘܠܡܢܐ ܕܒܒܘ̈ܬܢ ܩܕܝܫ̈ܐ ܘܥܠ ܟܠܗ ܒܢܝ̈ ܬܫܡܫܬܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܐܒܗ̈ܬܢ ܐܦܝܣܩܘܦ̈ܐ ܢܛܘܪ̈ܐ ܕܗܝܡܢܘܬܐ ܒܟܠܗ ܥܠܡܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܒܘܣܡܐ ܕܡܪ̈ܢܐ ܘܪܘܚܬܐ ܕܚܫܢ̈ܐ ܘܟܠܗ ܐܝܟܐ ܪܘܚܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܥܢܝܕ̈ܢ ܘܥܢܝܕ̈ܐ ܕܦܪܝܫ ܠܗܘܢ ܫܘܢܐ ܠܗܘܢ ܒܝܢܬܢ، ܥܠ ܣܒܪܐ ܕܩܝܡܬܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܦܪܩ ܠܟܠܢ ܡܫܝܚܐ ܡܪܢ ܒܛܝܒܘܬܘܟ، ܡܙܝܕ ܥܡܢ ܫܝܢܘܟ ܘܫܠܡܘܟ ܘܡܪܚܡ ܥܠܢ. ܓܢܬܢ ܘܚܕܕܐ ܣܦܚ ܠܗܘܢ، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ. ܒܝܘܟ ܡܪܝܐ ܐܠܗܐ ܚܝܠܬܢܐ ܦܪܦܘܠܐ ܝܘܚ ܡܢܘܟ ܒܒܥܝܐ ܬܡܡ ܠܥܡܢ ܛܝܒܘܬܘܟ، ܡܫܦܟ ܒܐܝܕܢ ܡܘܗܒܬܘܟ. ܪ̈ܚܡܐ ܘܚܢܢܐ ܕܐܠܗܘܬܘܟ ܗܘܝ ܠܚܘܣܝܐ ܕܚܘܒܐ ܕܕܓܡܘܟ ܘܠܫܘܩܢܐ ܕܚܛܝ̈ܬܐ ܕܟܠܢ ܕܡܪܥܝܬܘܟ. ܓܘܒܝ ܠܘܟ ܒܛܝܒܘܬܘܟ ܒܪ̈ܚܡܘܟ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܣܦܪܐ ܣܦܝܪܝ ܒܡܪܝܐ ܠܦܓܪܐ ܕܡܫܝܚܐ ܕܡܗ ܕܐܝܡܢܐ، ܥܠ ܡܕܒܚ ܩܘܕܫܐ ܕܒܙܕܘܥܬܐ ܘܒܚܘܒܐ ܟܠܢ ܩܪܒܢܚ ܘܡܠܐܟ̈ܐ ܡܩܘܚܚ: ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܦܩܕ ܐܟܠܝ ܡܣܟܢ̈ܐ ܣܒܝ ܠܦܓܪܐ ܕܡܫܝܚܐ ܕܡܗ ܕܐܝܡܢܐ، ܥܠ ܡܕܒܚ ܩܘܕܫܐ ܕܒܙܕܘܥܬܐ ܘܒܚܘܒܐ ܟܠܢ ܩܪܒܢܚ ܘܡܠܐܟ̈ܐ ܡܩܘܚܚ: ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܣܠܚ ܫܠܡܐ ܥܡܢ. ܫܘܒܚܐ ܠܒܒܐ ܘܒܪܘܢܐ ܘܠܪܘܚܐ ܕܩܘܕܫܐ، ܥܠ ܡܕܒܚ ܩܘܕܫܐ ܗܘܐ ܕܘܟܪܢܐ ܕܒܬܘܠܬܐ ܡܪܝܡ ܝܡܐ ܕܐܠܗܐ. ܐܡܪ ܟܠ ܘܟܠ ܥܡܐ ܐܡܝܢ ܘܐܡܝܢ. ܕܘܟܪܢܘܟ ܐܒܘܢ ܠܡܕܒܚ ܩܘܕܫܐ، ܥܡ ܟܐܢ̈ܢ ܨܚܠܘܢ، ܣܗܕ̈ܐ ܕܩܪܡܠܘܢ. ܨܠܝܒܘܟ ܒܪܟܐ، ܨܠܝܒܘܟ ܒܪܟܐ، ܨܠܝܒܘܟ ܗܘܐ ܫܘܪܐ ܠܢܦܫܬܐ. ܗܡܘܢܐ ܝܘܚ ܒܚܕ ܐܠܗܐ، ܒܒܐ ܐܚܝܕ ܟܠ، ܒܪܝܢܐ ܕܟܠ ܡܢܕܝܢ̈ܐ، ܟܐ ܦܝܫܝ ܚܙܝܐ ܘܠܐ ܦܝܫܝ ܚܙܝܐ، ܘܒܚܕ ܡܪܝܐ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܝܚܝܕܝܐ، ܒܘܟܪܐ ܕܟܠܗ ܒܪ̈ܝܬܐ. ܗܘ ܦܪܝܩܐ ܡܢ ܒܒܐ ܩܡ ܟܠܗ ܥܠܡܐ، ܘܠܐ ܦܝܫܠܗ ܒܪܝܐ. ܐܠܗܐ ܫܪܝܪܐ ܡܢ ܐܠܗܐ ܫܪܝܪܐ، ܒܪ ܟܝܢܐ ܕܒܒܗ، ܒܐܝܕܗ ܦܝܫܠܗܘܢ ܬܘܩܢܩܐ ܥܠܡܐ، ܘܒܪܝܐ ܕܟܠ ܡܢܕܝ. ܗܘ ܕܒܘܬ ܕܝܢ ܒܢܝ̈ܢܫܐ، ܘܒܘܬ ܦܘܪܩܢܢ ܨܠܐ ܠܗ ܡܢ ܫܡܝܐ، ܘܫܩܝܠ ܠܗ ܓܘܫܡܐ ܡܢ ܪܘܚܐ ܕܩܘܕܫܐ، ܘܗܘܐ ܠܗ ܒܪܢܫܐ، ܘܦܝܫܠܗ ܒܛܝܢܐ، ܘܗܘܐ ܠܗ ܡܢ ܡܪܝܡ ܒܬܘܠܬܐ، ܘܓܪܝܫ ܠܗ ܚܫܐ، ܘܦܝܫܠܗ ܙܩܝܦܐ ܒܝܘܡܢ̈ܐ ܕܦܢܛܝܘܣ ܦܝܠܛܘܣ، ܘܡܝܬ ܠܗ ܘܦܝܫܠܗ ܩܒܝܪܐ، ܐܩܡ ܠܗ ܠܝܘܡܐ ܕܬܠܬܐ ܐܝܟ ܕܝܠܗ ܟܬܝܒܬܐ، ܘܣܝܩ ܠܗ ܠܫܡܝܐ، ܘܝܬܒ ܠܗ ܡܢ ܝܡܝܢܐ ܕܒܒܗ، ܘܡܢܕܪܫ ܒܕ ܐܬܐ ܠܕܝܢܐ ܠܡܝ̈ܬܐ ܘܠܚܝ̈ܐ. ܘܚܕ ܪܘܚܐ ܕܩܘܕܫܐ، ܘܪܘܚܐ ܕܫܪܪܐ، ܗܘ ܕܟܐ ܦܠܛ ܡܢ ܒܒܐ، ܘܪܘܚܐ ܡܚܝܢܐ، ܘܒܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ. ܡܘܕܘܝܐ ܝܘܚ ܒܚܕܐ ܡܥܡܘܕܝܬܐ ܠܫܘܒܩܢܐ ܕܚܛܝ̈ܐ، ܒܩܝܡܬܐ ܕܦܓܪܐ ܘܒܚܝ̈ܐ ܕܠܥܠܡ ܥܠܡܝܢ. ܨܠܚ ܫܠܡܐ ܥܡܘܟ، ܨܠܡܘܢ ܥܠ ܕܘܟܪܢܐ ܕܐܒܗ̈ܬܢ، ܩܬܘܠܝܩ̈ܐ ܘܐܦܣܩܘܦ̈ܐ، ܘܕܟܠܗ ܩܫܝ̈ܐ ܘܡܫܡܫܢ̈ܐ، ܘܒܬܘܠ̈ܐ ܘܒܬܘܠܝ̈ܬܐ، ܘܕܟܠܗ ܐܢܝ ܕܡܝܬ ܠܗܘܢ ܘܦܠܝܛ ܠܗܘܢ ܡܢ ܐܗܐ ܥܠܡܐ ܒܗܝܡܢܘܬܐ ܕܫܪܪܐ، ܘܕܟܠܗ ܐܒܗ̈ܬܢ ܘܐܚܘܢܘ̈ܬܢ، ܘܕܟܠܗ ܒܢܘܢ̈ܢ ܘܒܢܬ̈ܢ، ܘܕܟܠܗ ܡܠܟ̈ܐ ܡܗܝܡܢ̈ܐ ܡܚܒܢ̈ܐ ܕܡܫܝܚܐ، ܘܕܟܠܗ ܢܒܝ̈ܐ ܘܫܠܝܚ̈ܐ، ܘܕܟܠܗ ܣܗܕ̈ܐ ܘܡܥܒܕܝܢ̈ܐ ܕܠܐܟܐ، ܘܕܟܠ ܕܘܟܝܐ ܕܐܠܗܐ، ܕܩܡ ܩܠܝ ܠܗܘܢ ܒܩܝܡܬܐ ܕܡܢ ܓܘܐ ܕܡܝ̈ܬܐ، ܝܗܒܠ ܠܢ ܥܡܗ ܣܒܪܐ ܛܒܐ ܘܣܗܡܐ ܝܪܬܘܬܐ ܕܚܝ̈ܐ ܒܡܠܟܘܬܐ ܕܫܡܝܐ. ܒܪܟ ܡܪܝ. ܡܣܩܚ ܠܘܟ ܬܫܒܘܚܬܐ ܘܐܝܩܪܐ، ܬܘܕܝܬܐ ܘܢܨܚܬܐ، ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܟܘܢ. ܥܡ ܪܘܚܘܟ. ܐܚܘܢܘ̈ܬܝ، ܗܢܘ ܫܠܡܐ ܚܕ ܠܗܘ ܐܚܪܢܐ ܒܚܘܒܐ ܕܡܫܝܚܐ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ، ܒܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ، ܗܘܝܐ ܥܡ ܟܠܢ، ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܠܗܘܝ ܗܢܘܟܘܢ. ܓܒܘܟ ܐܠܗܐ ܕܐܒܪܗܡ ܕܐܝܣܚܩ ܕܝܣܪܝܠ، ܡܠܟܐ ܡܫܒܚܐ. ܩܘܪܒܢܐ ܠܐܠܗܐ ܡܪܐ ܟܠ ܡܕܟܪܐ. ܠܚܘܡܬܐ ܘܠܚܫܝܚܬܐ ܫܠܡܐ. ܟܕ ܟܐ ܡܩܘܚܝ ܘܡܫܒܚܝ ܠܫܠܝܬܐ، ܩܪܝ ܚܕ ܠܗܘ ܐܚܪܢܐ ܒܐܡܪܐ: ܟܕ ܓܪ ܡܛܐ ܙܒܢܐ، ܥܒܘܕ ܘܥܣܝܕ ܘܕܢܚܫ ܘܕܢܩܪܒ ܠܡܘܬܐ، ܒܠܠܝܐ ܕܡܫܠܡ ܘܢܣܒ ܠܚܡܐ ܒܐܝܕܘܗܝ ܩܕܝܫܬܐ. ܐܪܝܡ ܥܝܢ̈ܐ ܘܠܘܬܟ ܐܠܗܐ ܐܒܘܗ ܝܚܝܕ ܟܠ، ܗܘ ܕܝܠܟ ܘܒܪܟ ܘܟܣܝܐ ܘܬܠܡܝܕܘܗܝ ܟܕ ܐܡܪ: ܣܒܐ ܐܟܘܠ ܡܢܗ ܟܠܟܘܢ، ܗܢܐ ܗܘ ܦܓܪܝ ܕܥܠܦܝܟܘܢ ܡܬܟܣܠ، ܫܘܒܩܢܐ ܕܚܛܝ̈ܐ. ܘܡܦܝܕܐ ܘܩܕܝܫܬܐ ܟܣܐ ܕܟܝܐ ܥܒܕܝ ܠܟ ܘܒܪܟ ܝܗܒܠ ܬܠܡܝܕܐ ܘܟܕ ܐܡܪ ܣܒܘ ܫܬܘ ܡܢܗ ܟܠܟܘܢ، ܗܢܐ ܥܒܕܝ. ܕܐܬܝܐ ܐܬܝܟܐ ܚܕܬܐ ܕܠܥܠܡ، ܪܙܐ ܕܗܝܡܢܘܬܐ ܕܚܠܦܝܟܘܢ ܘܚܠܦ ܣܓܝܐ ܡܬܥܫܠ ܫܘܩܠܐ ܕܚܛܗ̈ܐ. ܟܠ ܐܡܬܐ ܥܒܕܝܬܘܢ ܗܠܢ ܕܘܟܪܢܗ ܡܗܕܝܬܘܢ. ܒܘܬ ܟܠ ܕܪܢܘܟ ܛܝܒܘܬܘܟ ܕܠܓܒܢ ܡܣܟܚ ܠܘܟ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܚܘܢܘܟܘܢ ܣܠܡܘܢ ܫܠܡܐ. ܡܪܝܐ ܠܗ ܚܬܡܐ. ܝܐ ܡܫܝܚܐ. ܒܣܡ ܡܪܢ ܘܐܠܗܢ ܠܪܝܚܐ ܕܛܡܘܬܢ ܘܕܣܪܝܘܬܢ ܒܪܝܚܐ ܗܢܝܐ ܕܒܣܝܡܘܬܐ ܕܚܘܒܘܟ. ܚܠܠ ܠܢ ܒܝܗ ܡܢ ܕܪ̈ܒܬܐ ܕܚܛܝܬܐ. ܪܥܝܐ ܛܒܐ ܕܚܕܪ ܘܒܬܪܢ ܩܡ ܡܫܟܚܬ ܠܢ ܟܕ ܬܠܝܩܐ ܝܘܚ ܗܘܐ ܒܝܗ ܘܕܝܪܬܢ. ܦܚܠ ܠܗܘܢ ܚܘܒܢ ܘܚܛܢ ܠܢ، ܒܝܕܥܝܐ ܝܘܚ ܐܢ ܠܐ ܝܘܚ ܒܝܕܥܝܐ ܒܛܝܒܘܬܘܟ ܘܒܪ̈ܚܡܘܟ. ܐܡܝܢ. ܒܪܟ ܡܪܝ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܩܪܒܢ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܘܟ. ܠܐܢ ܐܪ̈ܙܐ ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ ܟܕ ܠܐ ܝܘܚ ܚܫܝܚ̈ܐ. ܘܫܪܪܐ ܟܕ ܠܐ ܝܘܚ ܚܫܝܚ̈ܐ. ܩܪܒܘܢܐ ܝܘܚ ܡܪܝ ܒܗܝܡܢܘܬܐ ܕܫܪܪܐ ܕܫܡܘܟ ܠܐܢ ܐܪ̈ܙܐ ܩܕܝܫ̈ܐ، ܒܩܨܝܐ ܝܘܚ ܒܚܢܢܘܟ، ܒܪܫܡܐ ܝܘܚ ܒܡܪܚܡܢܘܬܘܟ ܠܦܓܪܐ ܘܕܡܐ ܕܡܚܝܢܢ ܡܪܢ ܝܫܘܥ ܡܫܝܚܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܝܫܐ ܝܠܗ ܪܫܝܡܐ ܕܡܐ ܝܩܝܪܐ، ܦܓܪܐ ܡܚܝܢܐ ܕܡܪܢ ܝܫܘܥ ܡܫܝܚܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܝܫܐ ܝܠܗ ܪܫܝܡܐ ܦܓܪܐ ܩܕܝܫܐ، ܕܡܐ ܡܚܣܝܢܐ ܕܡܪܢ ܝܫܘܥ ܡܫܝܚܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܥܡ ܟܠܢ ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܒܠܒܐ ܕܟܝܐ ܘܒܗܝܡܢܘܬܐ ܫܪܝܪܬܐ ܬܚܪܚܫܐ ܬܚܡܢܚ ܒܩܝܡܬܗ. ܘܒܢܡܘܣܗ ܡܚܝܢܐ، ܦܘܩܕܢܗ ܩܕܝܫܐ، ܩܡ ܩܪܒܢܢ ܡܢ ܚܠܛܐ ܠܝܕܥܬܐ ܕܫܪܪܐ. ܡܢ ܒܬܪ ܟܠܢ ܡܕܒܪܢܘܬܐ ܡܢ ܓܙܐ ܪܫܝܬܐ ܒܢܝܣܢ، ܦܝܫܠܗ ܓܘܪܒܐ ܒܙܩܝܦܐ، ܩܝܡܠܗ ܡܢ ܒܝܬ ܡܝ̈ܬܐ ܘܣܠܩܠܗ ܠܫܡܝܐ. ܨܘܦܝ ܠܝ ܒܝܢ ܪ̈ܙܘܟ ܩܕܝܫ̈ܐ، ܒܝܗ ܬܟܪܚ ܟܠܗ ܛܝܒܘܬܐ ܕܥܡܢ. ܐܚܢܢ ܚܕܚܐ ܒܩܘܒܐ ܫܦܝܚܐ، ܒܨܒܝܢܐ ܡܟܝܟܐ، ܩܒܠܚ ܡܘܗܒܬܐ ܕܚܝ̈ܐ ܕܠܥܠܡ. ܒܨܠܘܬܐ ܕܟܝܬܐ ܘܒܚܫܐ ܕܦܘܪܫܢܐ، ܫܪܟܚ ܒܪܙܐ ܕܥܕܬܐ، ܣܒܪܐ ܕܬܝܒܘܬܐ. ܟܕ ܕܥܪܚ ܡܢ ܣܟܠܘܬܢ، ܦܫܡܚ ܥܠ ܚܛܝܬܢ، ܛܠܒܚ ܪ̈ܚܡܐ ܘܫܘܒܩܢܐ ܡܢ ܐܠܗܐ ܡܪܐ ܟܠ ܫܘܦܐ ܕܣܟܠܘܬܐ ܫܒܒܢ. ܡܪܝܐ ܦܚܠ ܚܛܗ̈ܐ ܘܣܟܠܘܬܐ ܕܘܟ ܠܗܘܢ. ܕܟܚ ܠܗܘܢ ܛܗܝܪ̈ܬܢ ܡܢ ܦܘܠܓܐ ܘܡܟܪܙܘܬܐ. ܡܪܝܐ ܦܚܠ ܚܛܗ̈ܐ ܘܣܟܠܘܬܐ ܕܘܟ ܠܗܘܢ. ܟܕ ܨܦܝܐ ܓܢܬܢ ܡܢ ܢܝܟܬܐ ܒܠܒܒܘܬܐ. ܡܪܝܐ ܦܚܠ ܚܛܗ̈ܐ ܘܣܟܠܘܬܐ ܕܘܟ ܠܗܘܢ. ܫܩܠܚ ܩܘܕܫܐ، ܦܝܫܚ ܩܘܕܫܐ ܒܪܘܚܐ ܕܩܘܕܫܐ. ܡܪܝܐ ܦܚܠ ܚܛܗ̈ܐ ܘܣܟܠܘܬܐ ܕܘܟ ܠܗܘܢ. ܒܗܘܝܘܬܐ ܘܚܘܝܕܐ ܕܪܥܝܢܢ ܩܒܠܚ ܒܫܠܡܘܬܐ ܕܚܕܕܐ ܫܘܬܦܘܬܐ ܕܪ̈ܙܐ. ܡܪܝܐ ܦܚܠ ܚܛܗ̈ܐ ܘܣܟܠܘܬܐ ܕܘܟ ܠܗܘܢ. ܕܗܘܝ ܠܢ ܡܪܝ ܠܩܝܡܬܐ ܕܦܓܪܢ ܘܠܦܘܪܩܢܢ ܕܓܢܬܢ. ܘܠܚܝ̈ܐ ܕܠܥܠܡ ܐܡܝܢ. ܨܠܚ ܫܠܡܐ ܥܡܢ. ܡܚܫܚ ܠܢ ܡܪܢ ܘܐܠܗܢ ܕܐܡܝܢܐܝܬ ܟܠܚ ܩܡܘܟ ܕܠܐ ܡܘܡܐ ܒܠܒܐ ܕܟܝܐ ܘܒܚܘܪܦܬܘܬܐ، ܘܒܗܝ ܒܣܬܘܬܐ ܕܪ̈ܚܡܐ ܩܡ ܝܗܒܬ ܠܢ، ܟܠܢ ܥܡ ܚܕܕܐ ܩܪܚ ܠܘܟ ܘܗܕܟܐ ܐܡܪܚ: ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܐܝܟ ܕܒܫܡܝܐ ܐܘܦ ܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܢ ܠܚܛܗ̈ܢ، ܐܝܟ ܕܐܘܦ ܐܚܢܢ ܫܒܝܩ ܠܢ ܠܚܝܒ̈ܢ، ܠܐ ܡܥܒܪܬ ܠܢ ܠܢܣܝܘܢܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܒܗܝ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܗܝܘ ܡܪܝܐ ܐܠܗܐ ܚܝܠܬܢܐ، ܐܠܗܢ ܛܒܐ ܘܒܒܢ ܡܠܝܐ ܪ̈ܚܡܐ، ܒܥܝܐ ܝܘܚ ܡܢܘܟ ܘܦܪܦܘܠܐ ܝܘܚ ܒܦܪܝܘܬܐ ܕܡܪܚܡܢܘܬܘܟ. ܠܐ ܝܐ ܡܪܝܐ، ܠܐ ܝܐ ܡܪܝܐ، ܠܐ ܡܥܒܪܬ ܠܢ ܠܓܘܪܒܐ، ܐܠܐ ܦܪܩ ܘܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܗ، ܒܗܝ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܫܠܛܢܐ ܘܓܢܒܪܘܬܐ ܘܫܘܠܛܢܐ ܒܫܡܝܐ ܘܐܪܥܐ، ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܘܟܘܢ. ܩܘܕܫܐ ܝܠܗ، ܩܕܝܫ̈ܐ ܚܫܝܚܐ ܝܠܗ ܒܫܠܡܘܬܐ. ܫܒܚܘܢ ܐܠܗܐ ܚܝܐ. ܬܫܒܘܚܬܐ ܒܛܝܒܘܬܐ ܕܡܚܝܢܢ ܡܪܢ ܝܫܘܥ ܡܫܝܚܐ ܬܡܡ ܒܪ̈ܚܡܐ ܥܡ ܟܠܢ. ܦܓܪܐ ܕܡܪܢ ܡܗܝܡܢܬܐ ܙܝܬܐ ܠܚܘܣܝܐ ܕܚܘܒܐ. ܗܘ ܕܩܡ ܡܪܚ ܠܢ ܟܠ ܒܘܪ̈ܟܬܐ ܕܪܘܚܐ ܒܫܡܝܐ ܒܝܕ ܝܫܘܥ ܡܫܝܚܐ ܡܪܢ، ܩܡ ܝܗܒܠ ܠܢ ܦܓܪܗ ܘܕܡܗ ܪܘܘܢܐ ܕܚܝ̈ܐ ܥܠܡܝܢܝ̈ܐ، ܥܒܝܕܬܐ ܒܪܟ ܠܗ ܠܟܢܫܢ. ܢܛܪܝ ܠܩܝܡܢ ܕܟܝ ܠܗ ܥܡܢ. ܐܬܐ ܠܗ ܡܘܒܣܡ ܠܗ ܒܚܝܠܐ ܕܐܪ̈ܙܐ ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܐܠܗܝ̈ܐ. ܒܪܘܫܡܐ ܚܝܐ ܕܨܠܝܒܐ ܡܪܢܝܐ ܗܘܝܬܘܢ ܚܬܝܡ̈ܐ ܘܢܛܝܪ̈ܐ ܡܢ ܟܠ ܚܘܙܕܓܐ ܕܫܝ ܘܓܠܝܐ، ܐܕܝܐ ܟܠ ܙܒܢܐ ܘܠܥܠܡ ܥܠܡܝܢ. ܐܕܝܐ ܒܨܠܚ ܠܬܚ ܟܠܢ، ܘܐܢܝ ܐܢܫ̈ܐ ܒܩܪܝ ܡܢܘܟܘܢ ܚܕܟܡܐ ܒܘܩܪ̈ܐ، ܚܕܟܡܐ interviews ܒܬ ܥܒܕܝ ܡܢܘܟܘܢ، ܘܐܘܦ ܦܬܚ ܠܟ ܛܥܡܬܐ ܕܪ̈ܚܡܐ ܩܕ ܦܘܠܝܢܐ، ܥܒܝܕܬܐ ܝܠܗ ܩܐ ܒܒܗ ܘܝܡܗ، ܛܥܡܬܐ ܕܪ̈ܚܡܐ ܦܬܚ ܠܟ ܚܕ ܡܢܕܝ ܡܘܝܕܐ ܠܗ ܘܝܗܒܚ ܪܫܐ ܒܣܡܬܐ ܩܬܗ. ܐܠܗܐ ܡܢܚ ܟܠܗ ܥܢܝܕܢ، ܫܠܡܐ ܘܐܝܩܪܐ ܩܐ ܟܠܘܟܘܢ. Спасибо, тётя Люба, вам. Какой-то из папок я взяла.